ཚང་མ་ལ་ཇུ་ལེ། དེ་ནས་ཚང་མ་སང་སྔོན་ལ་ངས་ཀར་གིལ་པྲེས་ཀ་ལབ་བི་མི་ཌི་ཡ་གུ་རུབ་ཚང་མ་ངས་ང་ཞེ་བཀའ་འདྲི་ཞུ་ཁན་ནང་བཞིན་ཨི་ཀ་སྐྱོད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་ང་ཞེ་དེ་རིང་ཨི་པྲེས་ཀོན་ཕ་རེན་སི་ཅོ་ཅེས་སི་དམིགས་གཞི་བོ། དེ་ནས་ང་ཏང་ཚང་མ་རྒྱུས་ཟིན་ནོག། ཞག་པོ་ཁ་ཅིག་སྔན་ལ་དེ་ནས་ཀར་གིལ་ལ་ང་ཞེ་ལོ་གཞུང་ཙོགས་ལ་དང་པོའི་15་ང་ཅང་རྩིས་པིན། དེ་ནས་དེ་དང་པོའི་15་རྩིས་སི་སྟིང་ན་དེ་ནས་ང་ཏང་ཁ་སྐར་སོ་ཤལ་མི་ཌི་ཡའི་ནང་ང་ཙ་ཞིག་ཨམ་མི་གུན་ནི་གཞུང་ང་ཙ་ཞིག་མིས་ཨན་ཌར་སི་ཊེན་ཌིང་ཟེར་ར་ཙོགས་སེ་ཀོན་ཕིའུ་ཞན་རིགས་ང་ཏང་ཀྲི་ཨེཊ་སོང་། སོ་ཤལ་མི་ཌི་ཡ་བརྒྱུད་དེ། དེ་བོའི་ཕི་ཡ་དེ་ནས་དེ་བོ་ང་ཞ་ཙ་ཞིག་ཀོན་ཕིའུ་ཞན་གུན་ཀི་ལི་ཡར་ཅོ་ཅེས་ཙ་ཞིག་མི་གུན་ལ་ཧ་གོ་བཅུག་དགོས་ཤེས་ཁག་ཅན་ཡིན་པ་སང་དེ་ནས་ང་ཞ་ཨི་པྲེས་ཀོན་ཕ་རེན་སི་པོ་དེ་རིང་ང་ཞ་ཉེ་ཞ་ཨི་ཀ་སྐྱོད་ཞུས་པིན། དེ་ནས་ཉེ་ཞ་ཚང་མ་ཨི་ཀ་སྐྱོད་ཅེས་པོ་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་ང་ཏང་ཚང་མ་ང་ཏང་ལ་དྭགས་ཡོངས་ལ་རྒྱུས་ཟིན་ནོག། ང་ཞའི་ནང་པའི་དེ་ནས་དང་པོའི་15་ང་ཏང་ལ་དྭགས་སྒང་པའི་ནང་མ་ལོ་གཞུང་ང་ཏང་རྩི་ཡ་ནོག་ཡ་ལེ། དེ་ནས་ད་ལོའང་ང་ཞའི་དང་པོའི་15་མརཆ་10་ཏ་རིག་ན་ཕར་ལ་ང་ཏང་དང་པོའི་ཟླ་བ་ཆོ་འཕྲུལ་ཟླ་བ་ཤུ་རུ་སོང་པིན། དེ་ནས་མདང་18་ཏ་རིག་ག་ང་ཞའི་དང་པོའི་15་སྟིང་ཞུ་གི་ཞག་པོ་ཡིན་པིན། ཀ་བོ་ང་ཞའི་དམིགས་བསལ་ལས་ཀར་གིལ་ང་ཏང་དགོན་པའི་ཀ་ང་ཞའི་ལོ་གཞུང་རྩི་ཡད་པིན། ཉེ་ཞ་ཚང་མ་རྒྱུས་ཟིན་ནོག། ཁ་སྐར་1961་ན་ཕན་ལ་ཀ་ཙ་ན་ང་ཞ་འོ་དེ་ཀར་གིལ་དགོན་པའི་ས་ཀྱད་པོ་ང་ཞ་གོ་མེན་ཊི་ཀ་ན་ཨོ་ཌར་ཐོབ། དེ་ཀ་ན་ཕན་ལ་དེ་དུས་སི་ང་ཏང་LBA་ཡིན་འགྲོ་དེ་ནས་ང་ཏང་ཀར་གིལ་ཡོད་ཁན་ནི་ནང་པ་གུན་ནིས་དེ་ཀ་ང་ཏང་དང་པོའི་15་ཡ་དུས་བཟང་གུན་རྩི་ཅེས་སི་ང་ཞའི་སྲོལ་ཅིག་ཡོད་པིན། ད་བུད་ཚར་ཁན་ནི་མ་པུ་ར་ན་ལོ་གུན་ནི་ནང་ང་ང་ཏང་མི་ཌི་ཡ་མེད་པ་སང་སོ་ཤལ་མི་ཌི་ཡ་མེད་པ་སང་ཡ་དེ་ན་ཙོགས་དེ་ཙོགས་སི་ནང་ང་ཏང་དེ་ཙམ་ཀ་བ་རེ་ཞིག་མང་པོ་ཆ་མེད་པིན། ལེ་ཀིན་ཡིན་ཀྱང་ང་ཏང་ལོ་གཞུང་དེ་ཙ་ན་ཕན་ལ་དེ་ནི་ང་ཏང་ཨི་ཚིར་བོ་ཡོད་པིན། དེ་ནང་ན་ཁ་སྐར་ཉེ་ཐུབ་ང་ཏང་ལོ་ཁ་ཅིག་རྒྱབ་པ་ཆ་ན་ང་ཏང་ཚང་མ་རྒྱུས་ཟིན་ནོག། ནམ་ན་ཕན་ལ་ཨི་ཨ་ཟུག་གུན་ང་ཏང་མི་ཌི་ཡ་གུན་སླེབས་པ་ན་ཕན་ལ་དེ་ནས་ལོ་གཞུང་ཨི་བོ་ང་ཏང་མི་ཌི་ཡའི་ནང་ཡོང་ང་འདུག་ཡོད་པིན། དེ་ནས་ང་ཏང་བུད་ཚར་ཁན་ནི་ལོ་ཁ་ཅིག་ནང་ང་ཞེས་ཨི་དང་པོའི་15་། ང་ཞ་ཁ་སྐར་LBA་གཙོ་བཅོས་ཏེ་ཀར་གིལ་ལི་དགོན་པའི་ཀ་ང་ཞེས་ལོ་གཞུང་རྩི་ཡ་དེ་ཡ་ལེ། ང་ཏང་ཚང་མ་རྒྱུས་ཟིན་ནོག། ཀར་གིལ་ཀ་ང་ཏང་ཇ་ག་དག་ས་ཀར་གིལ་ནས་པོ་ཡོད་དགོན་པའི་དེ་ནང་ཁུ་ག་འདུ་ཁང་ཡོད་དེ་ནོག། དེ་ན་སྐུ་གསུང་ཐུགས་རྟེན་ནང་དེ་ནས་འབུམ་གུན་བཞུགས་སེ་ཡོད་དེ་ནོག། དེ་མན་པ་དེ་ནས་འོ་དེ་ཀ་ང་ཞེས་ལོ་གཞུང་འོ་དེ་དང་པོའི་15་རྩི་ཡད་པིན། དེ་ནས་ད་ལོ་ང་ཞེས་དམིགས་བསལ་ལས་དང་པོའི་15འོ་ཙ་ཞིག་རྒྱས་པ་བཅོས་ཏེ་རྩིས་པིན་ཡ་ལེ། དེ་ཀ་ཟུག་ག་ཟེར་ན་དེ་ནས་ང་ཞེས་ལོ་གཞུང་རྩི་ཡད་པིན། དེ་ནས་ང་ཏང་ཚང་མ་རྒྱུས་ཟིན་ནོག་ལེ། ཁ་སྐར་ཀར་གིལ་ལ་ཡོད་ཁན་ང་ཏང་ཚང་མ་ཅ་ནང་པ་ཡིན་འགྲོ་དེ་ན་ཙོགས་ལ་ང་ཏང་མུས་ལིམ་ཀོ་མུ་ནི་ཊི་ཡིན་འགྲོ་ང་ཏང་ཚང་མ་རྒྱུས་ཟིན་ནོག། དེ་ཀར་གིལ་དགོན་པའི་ཀ་དེ་ནས་ཁ་སྐར་ཐ་ཐོ་ཐ་མ་གུན་ལ་ཙ་ཞིག་ང་ཏང་གཙང་སྦྲ་ལུས་ས་མེད་པིན་ཡ་ལེ། ཀ་ཟུག་ཡིན་ན་ཁོ་རང་བཞིན་ནི་ང་ཞ་ཨི་བ་གང་བོ་ཡོད་པ་སང་དེ་ནས་ཨ་ཀ་ང་ཞའི་ནང་པ་གུན་ཡོད་ཁན་ནོན་གཞུང་གཞུང་ང་སླེབས་པ་ནོག་ལེ། ཡིན་ཀྱང་ད་ང་ཏང་ཐ་ཐོ་ཐ་མ་ཚང་མ་ཙ་ཞིག་བཙོག་པོ་ཙོག་རིག་ལུས་ཡོད་ཅེས་པེ་བཞག་སྟེ། དེ་ནས་ང་ཞའི་དེའུ་བསམ་ད་ལོ་ང་ཞའི་རིན་པོ་ཆེ་ཙོགས་ཤིག་ཞུས་ཏེ་ང་ཞའི་ནང་པའི་དེ་ན་དེ་ཡོང་ཅན་ཡ་ལེ། ཁ་སྐར་ང་ཏང་དགོན་པ་ཞིག་ཡོད་ན་ཡ་ཀ་རུ་ང་ཏང་ནས་བཟང་པོ་ཞིག་ཡོད་ན་དེ་བེ་ཀ་ང་ཏང་བསང་བཏང་ཅེས་སི་ཚིར་ཅིག་ང་ཏང་ལྷག་མོ་ཅོ་ཅེས་སི་ཚིར་ཅིག་དེ་ཙོགས་ཤིག་ཡོང་ཅན་དེ་བོ་ང་ཞའི་རང་བཞིན་ནི་ང་ཞའི་རིན་པོ་ཆེ་གུན་ནི་མེ་ནས་དེ་གུན་ཟ་ཅེས་མན་ཡ་ལེ། ད་ན་འོ་དེ་འོ་ཟུག་ཆ་ཅིག་དེ་ནས་ད་ལོ་ང་ཞའི་དམིགས་བསལ་ལས་LBA་བྲན་ཆ་ཀར་གིལ་ནང་LBA་ཡུཐ་ཝིང་གཉིས་ཀས་ང་ཞའི་རིན་པོ་ཆེ་དཔལ་དགའ་རིན་པོ་ཆེ་ཆོས་སྐྱོང་དཔལ་དགའ་རིན་པོ་ཆེ་བཀའ་འདྲི་ཞུས་པིན། དེ་ནས་ཁོང་ང་ཞའི་ཨིན་ཝི་ཊེ་ཤན་པོ་ཨེག་སེབ་ཅོས་ཏེ་ཁོང་སྐྱོད་དེ་མོལ་ལ་རག། དེ་ནས་དེ་ཁོང་སྐྱབས་སྐྱོད་དེ་མོལ་ལ་ཅིག། དེ་ནས་ཨིན་ན་ཟུག་ག་ང་ཞ་ལོ་མང་པོ་ན་ཕན་ལ་དགོན་པའི་ཀ་ང་ཏང་ཨི་དང་པོའི་15་རྩི་ཡད་པིན། ཡང་ང་ཞ་ཅང་ང་ཏང་ཁ་སྐར་ཨེཌ་མི་ནིས་ཊྲེ་ཤན་གུན་ལ་ལོན་ཟེར་ཅེས་ཡ་དེ་ཙོགས་ཤིག་ཚིར་ཅིག་མ་ན་མེད་པིན་ཡ་ལེ། ང་ཞ་རང་དང་པོའི་15འི་ཀ་སྐྱབས་སོང་སྟེ་དེ་རྩི་ཡད་པིན། ལེ་ཀིན་ད་ལོ་རིན་པོ་ཆེ་སྐྱོད་ཅེས་ཨིན་པ་སང་དེ་ནས་ང་ཞ་ཧབ་ཏ་གཅིག་སྔན་ལ་དེ་ནས་ཚང་མ་སང་སྔོན་ལ་ང་ཞ་CEC་ཀ་ཅོ་ཕི་རོ་ས་ཧེབ་ན་ཐུག་པིན། ཁོང་ང་ཨི་ཨིན་ཕོར་མེ་ཤན་བཏང་ཅེས་སི་ཕི་ཡ་ཀི་ང་ཞའི་ད་ལོའི་དང་པོའི་15འི་སྐབས་ང་ཞའི་དཔལ་དགའ་རིན་པོ་ཆེ་ཞུས་སེ་དཔལ་དགའ་རིན་པོ་ཆེ་སྐྱོད་ཅེས་ཨིན་ཟེར་ཏེ་ཡ་ལེ། དེ་ནས་ཁོང་ང་ཞ་མ་ཧྲན་ཏེ་རོགས་སལ། དེ་ནས་ཁོང་འོ་དེ་ང་ཞའི་ཁོང་ཨིན་ཕོར་མེ་ཤན་སལ་པིན་ཧབ་ཏ་གཅིག་སྔན་ལ། དེ་ནས་དེ་ན་ཞག་ག་ང་ཞའི་ཌེ་ལི་གེ་ཤན་ཅིག་LBA་བྲན་ཆ་ཀར་གིལ་ལི་དབུ་སྐྱོང་ངི་ནང་ང་དེ་ན་ཌེ་ལི་གེ་ཤན་པོ་CEC་ས་ཧེབ་ན་ཐུག་སྟེ་སྟིང་ན་དེ་ནས་ང་ཞ་DC་ས་ཧེབ་ན་ཐུག་པིན། ཡང་ཁོང་ཨིན་ཕོར་མེ་ཤན་བཏང་པིན་ཀི་ང་ཞའི་ལོ་གཞུང་ངི་ཀ་དང་པོའི་15་རྩི་ཡད། ལེ་ཀིན་ད་ལོ་དཔལ་དགའ་རིན་པོ་ཆེ་སྐྱོད་ཅེས་སོང་པ་སང་དེ་ནས་ང་ཞ་ཉེ་ཞ་ཨིན་ཕོརམ་ཅོ་ཡོངས་ཏེ་རང་བཞིན་ནི་ནོག་ལ་ང་ཏང་རིན་པོ་ཆེ་ཞིག་ཡ་VIP་ཞིག་ནམ་སྐྱོད་ན་དེ་ནས་ཁོང་སེ་ཀུ་རི་ཊི་ཀོན་སརན་ནང་མ་མང་པོ་ང་ཏང་ཨ་ཟུག་ཡོང་ང་ནོག། དེ་བེ་ཕི་ཡ་ ཨེཌ་མི་ནི་སི་ཊྲེ་ཤན་ལ་ཏེ་བོའི་ཨིན་ཕོར་མེ་ཤན་ཡོང་ཅེས་མ་ཁག་ཅན་ཨིན་ནོག། ཏེ་ནེ་ཌི་སི་ས་བི་སང་ང་ཞ་མ་ཧྲན་ཏེ་རོགས་མཛད། ཁོང་ང་ཞ་ཨི་ཚིར་གུན་ལྡེ་མོ་འགྲུལ་ཅེས་སི་ཕི་ཡ་ཁོང་ཙམ་ཅི་རོགས་གོས་ན་ཏེ་བོ་སལ་ཅེས་སི་ང་ཞ་ལོ་ཁེལ་ས་ཟེར་ཡ་ལེ། ཏེ་ནེ་ཏེའི་སྟིང་ནེ་ང་ཞ་ཨི་མི་ཌི་ཡེཊ་ལི་ཨེས་ཨེས་བི་ས་བི་ལ་ག་ལེབ། ལ་དྭགས་པུ་ལིས་སི་ཏེ་ནེ་ཨེས་ཨེས་བི་ས་བཞུགས་ཏེ་མེད་ཙོགས་ཁོང་ཆུ་ཊི་ཡ་ཡོད་ཙོགས་ལེ་ཀིན་ཕོན་ནི་ཀ་ང་ཞ་སྤེ་ར་སོང་། ཏེ་ནེ་ཁོང་ངི་སང་ང་ཞ་ཨི་རིན་པོ་ཆེ་པྲོ་གྲམ་བོ་ཨི་དང་པོའི་15་རྩི་ཅེས་པེ་ནང་ཅི་པུ་ལིས་སི་ཕྱོགས་ནེ་རོགས་གོས་ན་ཏེ་བོ་ང་ཞའི་ཙམ་ཉན་རོགས་ཕུལ་ཨིན་ཟེར་ཏེ་ང་ཞ་ཨེ་ཨེས་པི་ས་བ་རི་ཕར་ཅོས་ཡ་ལེ། ཏེ་ནེ་ང་ཞ་ཨེ་ཨེས་པི་ས་བ་བཞུགས་ཏེ་ཡོད་ཙོགས་ཀར་གིལ་ལ་ཧེཌ་ཀོ་ཊར་རི་ཀ། ཏེ་ནེ་ང་ཞ་ཨེ་ཨེས་པི་ས་བ་ན་མཇལ། ཏེ་ནེ་ཨེ་ཨེས་པི་ས་བི་སང་ང་ཞ་པུ་ལིས་སི་ཕྱོགས་ནེ་ཀ་ཟུག་རོགས་གོས་ནང་ཏེ་བོ་ཕུལ་ཨིན་ཟེར་ལོ་ཁེལ་ཕུལ་ཡ་ལེ། ཏེ་གུན་བིགས་ཏེ་སྟིང་ནེ་ཏེ་ནེ་ང་དང་ཨེཌ་མི་ནི་སི་ཊྲེ་ཤན་གུན་ཨེཌ་མི་ནི་སི་ཊྲེ་ཤན་ནང་ཧིལ་ཀའུན་སིལ་ལི་ཀ་ནེ་ང་ཞ་ན་ཏེ་རོགས་ཚང་མ་ཐོབ་པ་ཅིག། ཏེ་ནེ་ང་ཞའི་རིན་པོ་ཆེ་པྲོ་གྲམ་པོ་ཀོན་ཕརམ་ཅོས་ཏེ་ཏེ་ནེ་ང་ཞ་ཨིན་ན་ཀ་ང་ཞ་པབ་ལིག་ལེ་ཝལ་ཡང་ང་ཞ་ཨེལ་བི་ཨེ་ཨན་ཌར་རི་ནང་ཡུཐ་ཝིང་ཨན་ཌར་རི་ནང་ང་ཞའི་པབ་ལིག་ཚང་མའི་གོ་པ་མེམ་བར་ཚང་མའི་ང་ཞ་ཨི་ཀ་མི་ཊིང་ཅོས་པིན། ཏེ་མན་པ་ང་ཞའི་ཙམ་ཞིག་ཨི་ཀ་སི་ཊེག་ཧོལ་ཌར་ཡོད་ཏེ་ཚང་མའི་ང་ཞའི་མི་ཊིང་ཞིག་ཅོས་ཏེ་ཏེ་ནེ་རིན་པོ་ཆེ་པྲོ་གྲམ་པོ་ང་དང་མ་ལྡེ་མོ་ནང་དྲང་པོའི་ནང་པིས་ཕུལ་ལུས་ཅེས་སི་ང་ཞའི་ཨ་ཟུག་ཅོས་པིན་ཡ་ལེ། ང་དང་ཚང་མ་རྒྱུས་ཨིན་ནོག། ཏེ་གུན་ཅོ་ཙ་ན་ཏེ་ནེ་ང་ཞའི་ཁ་སྐར་ང་དང་ཀར་གིལ་དགོན་པའི་ཇ་ག་གུན་ཀོན་ཇེས་ཊེཌ་ཡོད་དོ་ནོག། ཊ੍ރེ་ཕིག་གི་པྲོབ་ལེམ་ཡོད་དོ་ནོག། ཏེ་བོའི་ཕི་ཡ་ང་ཞའི་རིན་པོ་ཆེ་པྲོ་གྲམ་ཨིན་ན་ཟུག་ག་ནོར་མ་ལི་ནམ་སང་ང་ཏེ་ཡུལ་ལ་རིན་པོ་ཆེ་ཞིག་ཕེབས་ས་ན་མ་ན་པབ་ལིག་གི་གེ་ཌ་རིང་མ་ན་མང་པོ་ཆ་ནོག་ཡ་ལེ། ཏེ་ནེ་ད་ལོ་ང་དང་ཀར་གིལ་ཧེཌ་ཀོ་ཊར་རི་ཀ་འོ་ཏེ་ཚང་མ་ང་དང་མེ་ནེཇ་མེནཊ་པྲོབ་ལེམ་མི་ཆ་ཅེས་པེ་ང་ཞའི་ཨི་ཡུལ་ལྗོངས་ཙམ་ཞིག་ཡོད་ནང་ཁ་སྐར་ཨེལ་བི་ཨེ་བྲང་ཆ་ཀར་གིལ་ཨན་ཌར་ཡུལ་ཚོ་13་14་ཞིག་ཡོད་ཡ་ལེ། ཏེ་པབ་ལིག་ཚང་མའི་གོ་པ་མེམ་བར་གུན་ལ་ང་ཞའི་ཨི་ཀ་ཨེལ་བི་ཨེ་ཨོ་ཕིས་ན་བོས་སེ་ཁོང་ང་ཏེ་ཟེར་སྤིན་ང་དང་པབ་ལིག་སུ་ཞིག་ག་ནང་སུ་ཞིག་གང་ཀར་གིལ་ལ་སྐྱོད་ཅེས་མ་ནོག་ཟེར་ཡ་ལེ། ཅི་ཟེར་ན་ང་དང་ཀ་ཨ་ཟུག་པོ་ཊ੍ރེ་ཕིག་པྲོབ་ལེམ་ནང་ཏེ་ནེ་ཇ་གི་ཀ་པྲོབ་ལེམ་ཆ་ཆ་ནོག་ཟེར་ཏེ། ཏེ་ནེ་ཏེ་ནང་བཞིན་ཅིག་ཀ་ཞག་ག་དང་པོའི་15་རྩི་ཡད་ང་ཞ་ལོ་གཞུང་མ་ན་སིམ་པལ་ཨ་ཟུག་ཞིག་ང་ཞ་ཨ་ཟུག་ཅོ་ཡད་པིན་ཡ་ལེ། ཏེ་ནེ་ད་ལོ་ང་ཞ་ཨ་ཀ་ཙམ་ཞིག་ང་དང་ཀར་གིལ་ཧེཌ་ཀོ་ཊར་རི་ཀ་ང་དང་ནང་པའི་མི་གུན་ན་ཀ་བཞུགས་ས་ཏེ་ཡ་ལེ། ཅེ་ང་དང་ཨེམ་པློ་ཡིས་གུན་ཨིན་འགྲོ་ཡ་ན་ཀ་བཞུགས་ཁན་ང་དང་མང་པོ་ཡོད་དེ་ནོག། སི་ཊུ་ཌེནཊ་ཡོད་དེ་ནོག། ཏེ་ཙོགས་ཚང་མ་ང་ཞའི་ཁོང་ཁོ་ཨ་ན་ཀ་ཡོད་པ་སང་ཁོང་ཨ་ཀ་སྐྱོད་ཅེས་ཡ་ལེ། ཏེ་མན་པ་ང་ཞའི་ཨེལ་བི་ཨེ་མེམ་བརས་གུན་ནང་ཡུཐ་ཝིང་ངི་མེམ་བརས་གུན་ཏེ་ནེ་རིན་པོ་ཆེ་ཉམ་པོ་ང་ཞ་འོ་ཏེ་ཀ་ཨ་ཟུག་ཅོས་པིན་ཡ་ལེ། ཏེ་ནེ་ཏེ་བོའི་ཕི་ཡ་ང་ཞའི་པུ་ལིས་སི་མ་ཧྲན་ཏེ་རོགས་ཅོས་ཏེ་ཨི་ཀ་ན་མུལ་བེག་ནང་ཀར་གིལ་ཚུགས་པ་ང་ཞ་ཁོང་པུ་ལིས་སི་ཨེས་ཀོརཊ་ནང་བཞིན་ཅིག་མ་ཚིར་ལྡེ་མོ་ཞིག་ག་ང་ཞའི་ག་རི་མ་ན་མང་པོ་མ་ཁྱེར་ར་ང་ཞའི་ལྡེ་མོ་ཅོས་ཏེ་མ་ཤན་ཏི་ཉམ་པོ་ཨི་པྲོ་གྲམ་པོ་ཆ་ཅེས་སི་ཕི་ཡ་ང་ཞ་ཚང་མ་གཟིགས་ཏེ་ཡོད་འགྲོ། རིན་པོ་ཆེ་ལེ་ན་སྐྱོད་ཙ་ན་ཏེ་ནེ་ང་ཞ་ཨི་མུལ་བེག་ཚུགས་པ་རིན་པོ་ཆེ་ཨ་ཟུག་ཀེ་བལ་ཀེ་རི་ན་མ་ག་རི་མ་མང་པོ་ཡོད་པིན་ཡ་ལེ། ལེ་ཀིན་ང་ཞ་ཨི་མུལ་བེག་ནང་ཀར་གིལ་ལ་ཆ་ཙ་ན་ག་རི་བདུན་བརྒྱད་ཅིག་མེ་ནེ་ང་ཞའི་མ་ན་དམིགས་བསལ་ལ་མ་ཁེས་པིན། ང་ཞ་ཨ་ཀ་ཧི་ལིང་ཚང་ལངས་མང་པོ་ཆ་ནོག། ཊ੍ރེ་ཕིག་གི་པྲོབ་ལེམ་ཆ་ནོག་ཟེར་ཏེ། ཏེ་ན་ན་ཙོགས་ལ་ཏེ་ནེ་རིན་པོ་ཆེ་ཨིན་ན་བཞེངས་ཙ་ན་ང་ཞ་གུན་ནི་གཟིགས་སེ་འགྲོ། ང་དང་རིན་པོ་ཆེ་ཀེལ་བ་ཀེ་ནང་ག་རི་མ་མང་པོ་ཡོད་པིན། ཟེར་ཅེས་སི་དོན་དག་པོ་ང་ཞ་ཨི་ཀར་གིལ་ལི་པྲོ་གྲམ་པོ་དང་པོའི་15་རྩི་ཅེས་པོ་ང་ཞའི་རིན་པོ་ཆེ་བཞུགས་ཏེ་ཨ་ཀ་ང་དང་དགོན་པའི་ནས་པི་ཀ་བསངས་ཕུལ་ཅེས། ཚོགས་ཕུལ་ཅེས། ཏེ་གུན་ང་དང་ལྡེ་མོ་ཅོས་སེ་ཚིར་གུན་ལྡེ་མོ་ཆ་ཅེས་སི་ནང་བཞིན་ཅིག་ང་ཞའི་ཁ་སྐར་ཨེཌ་མི་ནི་སི་ཊྲེ་ཤན་ནང་ཉམ་པོ་ཁོང་ངི་ཁ་ཏ་ལམ་སྟོན་ནང་བཞིན་ཏེ་ནེ་ཁོང་ང་ཞ་སཔོར་ཊ་ཅོས་ཏེ་ཨི་ཚིར་གུན་ལྡེ་མོ་ཅོས་སེ་ཧྲུལ་པིན་ཡ་ལེ། ང་ཞ་ཚང་མ་རྒྱུས་ཡོད་ནོག། ཏེ་ནེ་འོ་ཏེ་དང་པོའི་15་ང་ཞའི་ནང་པའི་མ་ན་ཡོད་དེ་མེད་དེ་ཞག་ཅིག་ཨིན་ནོག་ལེ། ང་དང་ཚང་མ་རྒྱུས་ཡོད་ནོག། ལེ་ཀིན་ཏེ་ཞག་ག་ཏེ་ནེ་ང་ཞ་འོ་ཏེ་པྲོ་གྲམ་པོ་ཅོས་པ་ཏེ་ནེ་ང་ཞའི་ཀར་གིལ་ལ་ཙམ་ཞིག་ང་ཏི་ཨ་ཟུག་བཞུགས་སུ་ཁ་སྐར་ཧིལ་ཀའུན་སིལ་ང་ཞའི་སི་སི་ས་བང་ཨིན་ཝི་ཊེ་ཤན་ཕུལ་སྤིན། ང་དང་པྲོ་གྲམ་པོ་ཅབ་ཚར་ཏེ་སྟིང་ན་ཏེ་ནེ་རིན་པོ་ཆེ་ཉམ་པོ་དོན་ཐང་ངི་ཕི་ཡ་ང་དང་ད་ཀར་གིལ་ལི་ནང་ང་ཞའི་གྲ་སྒྲིག་ཅོས་ཡོད་པིན། ང་ཞའི་སི་སི་ས་བ་ཏེ་ནེ་ཌི་སི་ས་བ་ཨེས་ཨེས་པི་ས་བ་ཏེ་མན་པ་ང་ཞའི་ཨིས་ལ་མི་ཡ་སྐུལ་ལི་པྲེ་སི་ཌེནཊ་ཨའི་ཀེམ་ཊི་པྲེ་སི་ཌེནཊ་ཏེ་ནེ་ང་དང་ནུར་བག་ཤ་ཚོགས་པ་ཡོད་དོ་ནོག་ཁོང་ངི་པྲེ་སི་ཌེནཊ། ཨ་ཧལ་ཨེ་སུན་ནད་ང་དང་ཡོད་དོ་ནོག་ཁོང་ངི་པྲེ་སི་ཌེནཊ། སིག་ཀོ་མུ་ནི་ཊི་པྲེ་སི་ཌེནཊ། ཧིན་དུ་ས་བའི་པྲེ་སི་ཌེནཊ། ཏེ་མན་པ་པོ་ལི་ཊི་ཀལ་ང་དང་གུ་རུབ་ཙམ་ཞིག་ཡོད་ནང་ཏེ་ས་ང་དང་ཨེན་སི་ཀོང་རེས་བི་ཇེ་པི་ཁོང་ཚང་མའི་པར་ཊི་ཚང་མའི་པྲེ་སི་ཌེནཊ། ཏེ་ན་ན་ཙོགས་ལ་ང་ཞ་ལེ་ནང་ཨེལ་བི་ཨེ་པྲེ་སི་ཌེནཊ་ཡུ་ཐི་པྲེ་སི་ཌེནཊ་ཨེལ་ཇི་ཨེ་ང་དང་པྲེ་སི་ཌེནཊ། ཏེ་ན་ཙོགས་ལ་ང་དང་ཙམ་ཞིག་ང་དང་ཁ་སྐར་ཌིས་ཊྲིག་ཀར་གིལ་ལི་ནང་ང་དང་ཚོགས་པ་ཏེ་ཚང་མ་དབུ་སྐྱོང་གུན་ལ་ང་ཞའི་ཨིན་ཝི་ཊེ་ཤན་བཏང་སྟེ་རིན་པོ་ཆེ་ཉམ་པོ་པྲོ་གྲམ་པོ་ཐོན་ཏེ་སྟིང་ན་ད་ཀར་གིལ་ལི་ནང་ང་ཞའི་ལན་ཅིག་ཕི་ཨིན་ཝི་ཊེ་ཤན་བཏང་སྤིན་ཡ་ལེ། ཅི་ཟེར་ན་ང་ཞའི་དུས་བཟང་མ་རྒྱལ་ལ་ན་རྒྱས་པ་ཨིན། ཏེ་ནེ་རིན་པོ་ཆེ་ཕེབས་པ་སང་ཏེ་ནེ་ང་ཞའི་ཕྱོགས་ན་སུ་ཚང་མ་ང་ཞའི་ཨིན་ཝི་ཊེ་ཤན་བཏང་སྟེ་དོན་ཐང་ང་ཨ་ཟུག་ཅོས་སྤིན་ཡ་ལེ། ཏེ་ནེ་ད་ང་ཞའི་ཉེ་ཞ་ཚང་མ་གཟིགས་ཏེ་ཡོད་འགྲོ། དག་ས་མི་ཌི་ཡ་ནང་ང་ཨི་པྲོ་གྲམ་པོ་ཉེ་ཞ་ཁ་སྐར་མི་ཌི་ཡ་ཉེ་ཞ་ཚང་མ་སང་ཨི་བོ་ཀ་ཝར་ཅོས་ཏེ་ནོག། ང་ཞའི་མ་ལྡེ་མོ་ཅོས་ཏེ་པིས་ཕུལ་ནང་བཞིན་ཅིག་ང་ཞའི་ཀ་ཟུག་ལོ་ཚིར་ཀ་ཞིག་ཡོད་ཏེ་ན་ནང་བཞིན་ཅིག་ང་ཞའི་པྲོ་གྲམ་ཅོས་པིན། ལེ་ཀིན་ཨན་ཕོར་ཅུ་ནེཊ་ལི་འོ་ཏེ་པྲོ་གྲམ་པོ་ཐོན་ཏེ་སྟིང་ན་ ཏེ་ནེ་ང་ཏང་ཨེ་པི་སོཌ་ཁ་ཅིག་སོང་ཀ་བེ་ཇས་ཏེ་ང་ཏི་པབ་ལིག་གི་ནང་ང་ཙ་ཡིག་ཞིག་ཐེ་ཚོམ་མང་པོ་མིས་ཨན་ཌར་སི་ཊེན་ཌིང་ཀོན་ཕིའུ་ཞན་ཏེ་ཙོགས་ཤིག་སོང་། ཏེ་བོ་ཀ་ཟུག་ག་བྱུང་ཞུ་ན་ཉེ་ཞ་ཚང་མ་རྒྱུས་ཟེར་ནོག། ཁག་ཀར་ང་ཏང་IKMT ང་ཏང་ཝའིས་ཅེར་མེན་ནི་ཕྱོགས་ནེ་མི་ཌི་ཡའི་ནང་སི་ཊེཊ་མེན་ཅིག་ལེབས། ཏེ་ན་ན་ཙོགས་ལ་ང་ཏང་ཨིས་ལ་མི་ཡ་སྐུལ་ལི་པྲེ་སི་ཌེན་ནི་ཕྱོགས་ནེ་ང་ཏང་མི་ཌི་ཡའི་ནང་སི་ཊེཊ་མེན་ཅིག་ལེབས། ཀ་བེ་ཇས་ཏེ་ཏེ་ནེ་པབ་ལིག་གི་ནང་ཏེའུ་ཐེ་ཚོམ་སོང་ཀི་ཅི་ཟེར་ན་ང་ཏང་ཚང་མ་གཟིགས་ཏེ་ནོག། ཁག་ཀར་ང་ཏང་ཨིས་ལ་མི་ཡ་སྐུལ་ལི་པྲེ་སི་ཌེན་ནི་སི་ཊེཊ་མེན་པའི་ནང་ཏེ་ཡོངས་ཀི་ཨིན་ན་ང་ཏང་སི་ཀ་དང་པོའི་15་རྩི་ཅའོ་ག་ལ་ཅོས་སེ་ནོག་ཨི་ནོག་ཨའོ་ནོག་ཏེ་མ་ནོག་ཟེར་ཁན་ཅིག་ཙོགས་ཤིག། ཏེ་ནེ་ཏེ་ན་ན་ཙོགས་ལ་ཁོང་ཏེའང་སི་ཊེཊ་མེན་པའི་ནང་མོལ་ལ་རག་གི་ང་ཏང་ཧིལ་ཀའུན་སིལ་ལི་ཕྱོགས་ནེ་དགོན་པ་རྩིག་ཅེས་སི་ཕི་ཡ་ཐང་ངི་ཀ་4་ཀ་ནལ་ཞིག་གོ་མེན་ནི་ཨོ་ཌར་བཏང་སྟེ་ཨེ་ལོཊ་ཅོས་ཡོད་ཟེར་ཁན་ཅིག་ཀ་བོ་བིལ་ཀུལ་མིས་ཨིན་ཕོར་མེ་ཤན་ཡོང་ཡ་ལེ། ཀ་བེ་ཇས་ཏེ་ཨམ་པབ་ལིག་གི་ནང་ང་ཐེ་ཚོམ་མང་པོ་སྐྱེས་ཏེ་ནོག། ཏེ་ནེ་ཏེ་གུན་ང་ཞ་ཀ་ལེ་རི་ཕི་ཀེ་ཤན་ཅོ་ཅེས་མ་ཁག་ཅན་ཨིན་ནོག་སམ་མ་རག་ཡ་ལེ། ཏེ་ན་ན་ཙོགས་ལ་ཏེ་ན་ན་ཉམ་པོ་IKMT ཝའིས་ཅེར་མེན་ནི་ནང་སི་ཊེཊ་མེན་ཅིག་ཡོངས་ཀ་བོ་ང་ཞ་ཅི་ཟེར་ན་ང་ཞའི་པྲོ་གྲམ་པོ་མ་ལྡེ་མོ་ཉམ་པོ་ཞི་བ་ཉམ་པོ་ང་ཞའི་ཅང་སུ་ཞིག་གང་པྲོབ་ལེམ་མ་ཆ་ཅུག་ག་ཡ་ལེ། ཨེཌ་མི་ནིས་ཊྲེ་ཤན་ལ་པྲོབ་ལེམ་མ་ཆ་ཅུག་ག་ང་ཏང་ཀར་གིལ་ལ་ཡོད་ཁན་ནི་ཨམ་མི་གུན་ལའང་བིལ་ཀུལ་ཛས་པྲོབ་ལེམ་མ་ཆ་ཅུག་ག་ང་ཞ་མ་ལྡེ་མོ་ཉམ་པོ་ཏེ་པྲོ་གྲམ་གུན་ཅོས་པིན། ལེ་ཀིན་ཨན་ཕོར་ཅུ་ནེ་ཊ་ལི་འོ་ཏེ་ཙོགས་སི་སི་ཊེཊ་མེན་རིགས་ཡོང་ཅེས་པེ་ཇས་ཏེ་པབ་ལིག་གི་ནང་ང་མིས་ཨན་ཌར་སི་ཊེན་ཌིང་ཀྲི་ཨེཊ་ཆ་ཅེས་པེ་ཇས་ཏེ་ཏེ་ནེ་འོ་ཏེ་བོ་ལ་ང་ཞ་ཙ་ཡིག་ཞིག་ཀ་ལེ་རི་ཕི་ཀེ་ཤན་བཏང་དགོས་ཤེས་ཁག་ཅན་ཚོར་ཡ་ལེ། ཏེ་ནེ་ཏེ་ན་ན་དམིགས་བསལ་ལེ་ཏེ་ནེ་ང་ཏང་ཚང་མ་རྒྱུས་ཟེར་ནོག་ག་ལེ། དག་ས་ང་ཏང་ང་ཞ་འོ་ཏེ་ཀར་གིལ་དགོན་པའི་ཀ་ང་ཞའི་དང་པོའི་15་རྩིས་སེ་ཡོད་ན་ཏེ་བོ་ང་ཞའི་ཅང་ཨིན་ན་ཟུག་ག་ཨི་ལི་གལ་ལ་ཞིག་ཡ་ཅང་ང་ཞ་ཁག་ཀར་ཀར་གིལ་པ་གུན་ལ་ཀར་གིལ་ལ་བཞུགས་སེ་ཡོད་ཁན་ནོ་ལ་ང་ཞ་དམིགས་བསལ་ལེ་ཡང་ཨ་ཟུག་ཅོ་ཅེས་སི་དམིགས་གཞི་མ་ན་མེད་ཡ་ལེ། ཉེ་ཞ་ཚང་མ་རྒྱུས་ཟེར་ནོག། དག་ས་ཁག་ཀར་ཞག་པོ་ཁ་ཅིག་ན་ཕན་ལ་ང་ཏང་སོ་ཤལ་མི་ཌི་ཡའི་ནང་གོ་མེན་ཊི་ཨོ་ཌར་ང་ཏང་ཏེ་ན་ཝའི་རལ་ཆ་ནེ་ཡོད་དེ་ནོག། ང་ཞ་ཨི་ཀར་གིལ་ལི་དགོན་པ་བོ་གོ་མ་རང་1961ནི་ནང་ང་གོ་མེན་ཊི་པྲོ་པར་ཨོ་ཌར་ནང་བཞིན་ཅིག་for construction of Buddhist temple and sarai ཟེར་ཏེ་ང་ཞ་ཐོབ་སྟེ་ཡོད་ཡ་ལེ། ཏེ་ན་ནང་བཞིན་1961ན་ཕན་ལ་ང་ཞ་ཨི་ཀར་གིལ་ལ་ཡོད་ཁན་ནི་ནང་པ་ཚང་མས་ཏེ་ན་ཨོ་ཌར་ནང་བཞིན་ཀ་ནུན་ནང་བཞིན་ཏེ་ནེ་ང་ཞ་འོ་ཏེ་དགོན་པའི་ཚིར་གུན་ཏེ་ཀ་ང་ཏང་དགོན་པ་ང་ཏང་རྩིག་ཅེས་སི་ཚིར་ཨིན་འགྲོ་ཡ་ཏེ་ཀ་ང་ཏང་དུས་བཟང་ཟུང་རྩིག་ཅེས་སི་ཚིར་ཨིན་འགྲོ་ཏེ་ཙ་ན་ཕན་ལ་མ་ན་འགྲུལ་ལེན་ཡོད་ད་ལེ། ཏེ་ན་ཙོགས་ལ་ཏེ་ན་དགོན་པའི་ནང་ཁུ་ང་ཏང་སྐུ་གསུང་ཐུགས་རྟེན་ནང་ཨ་ཟུག་གུན་ང་ཏང་འབུམ་གུན་ཏེ་ཙ་ན་ཕན་ལ་བཞུགས་ཏེ་ཡོད་དེ་ནོག། ཏེ་ནེ་ད་ཏེ་གུན་ང་ཞ་ཅོས་པ་སང་ཏེ་ནེ་ད་དག་ས་འོ་ཏེ་ཙོགས་སི་སི་ཊེཊ་མེན་ཡོངས་པ་སང་ང་ཏང་ཙ་ཡིག་ཞིག་ཀོན་ཕིའུ་ཞན་སོང་ཡ་ལེ། ཏེ་ནེ་ད་དག་ས་ང་ཏང་ཁག་ཀར་ཨིས་ལ་མི་ཡ་སྐུལ་ལི་པྲེ་སི་ཌེན་ཊ་སཱབ་བི་སི་ཊེཊ་མེན་ནི་ཏེ་ཞུ་བ་རག་གི་ང་ཞ་ཐང་ངི་ཀ་ཧིལ་ཀའུན་སིལ་ལི་ཕྱོགས་ནེ་4་ཀ་ནལ་དགོན་པ་རྩིག་ཅེས་སི་ཕི་ཡ་ཨོ་ཌར་བཏང་སྟེ་ཡོད་ཟེར་ཏེ་ཡ་ལེ། ཏེ་བིལ་ཀུལ་ས་ར་ཡམ་ག་ལ་ཏེ་ནོག་ཡ་ལེ། ཅི་ཟེར་ན་ང་ཞ་ལན་མ་མང་པོ་ཁག་ཀར་ང་ཞ་LBA བྲང་ཆ་ཀར་གིལ་ལི་CC སཱབ་ན་ལན་མང་པོ་ཐུགས་པིན། ས་ཀྱད་དེ་ཕི་ཡ་ཡ་ལེ། ང་ཏང་ཚང་མ་རྒྱུས་ཟེར་ནོག། ང་ཞ་ཤམ་ཤན་གྷ་ཊི་ཕི་ཡ་ས་ཀྱད་ཏེ་ན་ཙོགས་ལ་ས་ར་ཡ་རྩིག་ཅེས་སི་ཕི་ཡ་ས་ཀྱད་ཟེར་ན་ང་ཏང་དུས་མང་པོ་ན་བིང་ཨིན་ན་ཏོང་། ལེ་ཀིན་CC སཱབ་བིས་ཀ་ལི་ཡར་ཀཊ་ང་ཞ་མ་ན་ཅོས་ཡ་ལེ། ཅི་ཟེར་ན་ཀ་ས་ཀྱད་པོ་དག་ས་ཨིས་ལ་མི་ཡ་སྐུལ་ལི་པྲེ་སི་ཌེན་ཊ་སཱབ་བིས་མེན་ཤན་ཅོས། ཏེ་བོ་ང་ཏང་ཚང་མ་རྒྱུས་ཟེར་ནོག། ཨར་མི་ཨན་ཌར་ཨིན་ན་ཡོད་དེ་ནོག། ཏེ་ནེ་ཏེ་བོ་ད་རུང་ང་ཏང་ཨར་མི་ཀ་ན་ཧིལ་ཀའུན་སིལ་ལ་མ་ཐོབ་པ་ནོག་ཡ་ལེ། ཐོབ་ཅེས་སི་མ་ན་ཨ་ཟུག་གང་མི་རུག། ཏེ་ནེ་ཧིལ་ཀའུན་སིལ་ལི་ཀ་ན་ང་ཞ་ཝར་བལ་ཏང་ཨིན་ཟེར་ཅེས་ཤིག་མ་གཏོགས་ཨོ་ཌར་རི་མ་ན་བིལ་ཀུལ་སྤེ་ར་མེད་ཡ་ལེ། དང་ཨིས་ལ་མི་ཡ་སྐུལ་ལི་པྲེ་སི་ཌེན་ཊ་སཱབ་བིས་ཏེ་ན་མ་ན་ཀ་ལི་ཡར་ཀཊ་མེན་ཤན་ཅོ་རུག། ཉེ་ཞ་གོ་མེན་ཊི་ཕྱོགས་ནེ་ཨོ་ཌར་བིངས་ཏེ་ཡོད། ཉེ་ཞ་4་ཀ་ནལ་དགོན་པ་རྩིག་ཅེས་ལ་བཏང་སྟེ་ཡོད་ཟེར་རེ། ང་ཞའི་ལ་ཀ་ཏེ་ཙོགས་སི་ཨོ་ཌར་བིལ་ཀུལ་མེད་ཡ་ལེ། ང་ཞ་སི་རིབ་ཝར་བལ་ལི་ཀའུན་སིལ་ལི་ཕྱོགས་ནེ་ཏང་ཨིན་ཟེར་ཅེས་ཤིག་མ་གཏོགས་ཛས་ཨ་ཟུག་མེད། ཏེ་ནེ་ང་དག་ས་དེ་རིང་ངི་པྲེ་སི་ཀོན་ཕ་རེན་སི་བརྒྱུད་དེ་ང་ཞའི་ཨིས་ལ་མི་ཡ་སྐུལ་ལི་པྲེ་སི་ཌེན་ཊ་སཱབ་ང་ཞའི་ཏེ་ཞུ་བ་ཨིན། ཉེ་རང་ལ་གལ་ཏེ་ཏེ་ཙོགས་སི་ཨོ་ཌར་ཞིག་ཡོད་ན་ཏེ་བོ་པབ་ལིག་ཌོ་མེན་ནི་ནང་ཁྱོང་ང་ཛད། ཅི་ཟེར་ན་ཉེ་རང་པྲེ་སི་ཀོན་ཕ་རེན་སི་ནང་ཀ་ལི་ཡར་ཀཊ་ཞུ་རུག་གི་བུ་དིསྟ་ཀོ་མིའུ་ནི་ཊི་ཀར་གིལ་ལ་4་ཀ་ནལ་ཧིལ་ཀའུན་སིལ་ལི་ཕྱོགས་ནེ་དགོན་པ་རྩིག་ཅེས་སི་ཕི་ཡ་ཐང་ངི་ཀ་བཏང་སྟེ་ཡོད་ཟེར་རེ། ཨོ་ཌར་བིངས་ཏེ་ཡོད་ཟེར་རེ། ཏེའོ་ཀ་ཉེ་རང་ཨི་སལ་པོ་ཅོ་གོས། ཅི་ཟེར་ན་ཨི་བེ་ཇས་ཏེ་མི་གུན་ཡང་ཀོན་ཕིའུ་ཞན་སོང་སྟེ་ནོག་པ་ཡ་ལེ། ཅི་ཟེར་ན་དག་ས་སོ་ཤལ་མི་ཌི་ཡ་ཉེ་ཞ་གཟིགས་སེ་ནོག། ཨ་དར་ཝའིས་སང་གཟིགས་སེ་ནོག། མི་ཚང་མས་ཟེར་ནོག། ཉེ་ཞ་ཐང་ངི་ཀ་4་ཀ་ནལ་དགོན་པ་རྩིག་ཅེས་སི་ཕི་ཡ་ས་ཀྱད་བཏང་སྟེ་ཡོད་ན་ཉེ་ཞ་མེད་ཁ་མེད་ཨ་ཀ་ཅོ་ཅེས་སི་ཅི་ཡ་ཡོད་ཟེར་ཁན་ཅིག། ཨི་ཀ་ཡོད་ཁན་པོ་ཁོ་རང་བཞིན་ནི་ང་ཏང་ང་ཞ་61ནི་ནང་གོ་མེན་ཊི་ཨོ་ཌར་ཉེ་ཞ་ཚང་མ་གཟིགས་ཏེ་ནོག་ལེ། ཏེ་ཡོད་དེ་ནོག། སྟིང་ཞིག་ན་ཁོ་གོ་མེན་ཊི་ནི་ཏེ་ནང་པར་ཤལ་མོ་ཌི་ཕི་ཀེ་ཤན་ཅོ་ཁན་པོ་ང་ཞ་ཨོལ་རེ་ཌི་ང་ཞ་ཨི་བི་ཕི་ཡ་1961ནི་ནང་ན་བཏང་སྤ་69ཚུགས་པ་ང་ཞ་ཏེ་ཀ་འབད་བརྩོན་མང་པོ་ཅོས་དགོན་པ་རྩིག་ཅེས་སི་ཏེ་ནང་མ་ན་འགག་སྐྱིལ་མང་པོ་ཡོང་ཟེར་ལེ། ཉེ་ཞ་ཚང་མ་རྒྱུས་ཟེར་ནོག། ཏེ་བི་ཕི་ཡ་ང་ཏང་ཅོ་བསམ་འཕེལ་ས་བི་ཏེ་ཡོད་ཙ་ཨི་ཀ་ཡ་ཞིབ་གསལ་ཅོས་སེ་ཞུ་བ་ནོག། ཏེ་ནེ་69ནི་ནང་ཏེ་པར་ཤལ་མོ་ཌི་ཕི་ཀེ་ཤན་ཅོས་ཏེ་གོ་མེན་ཊི་ཨོ་ཌར་ཡོངས་པ་ན་ཕན་ལ་ ཏེ་སྟིང་ནེ་ང་ཞ་མ་དཀའ་ལས་བར་དོ་མང་པོ་སེན། ཏེ་ཀ་ང་ཞ་ནམ་ཏེ་ཀ་ཅི་ཐོང་ཅིག་རྩིག་ཅེས་ཅོ་ན་ཏེ་ནེ་ང་ཏང་ཀར་གིལ་ནང་ང་ཞ་ཏེ་ཡང་རེ་ཛིས་ཊེནས་ཡོང་སེ་བིལ་ཀུལ་རྩིག་མ་ཅུག་ག་ཨིན། སྐྱོད་པ་སང་ཏེའོ་ང་ཞ་ང་ཏང་ཨ་ཟུག་ཞིག་འགྲུལ་ལེ་ནི་ཏེ་ཡང་ལེ། ལེ་ཀིན་འོ་ཏེ་དག་ས་ང་ཏང་ཐང་ངི་ཀ་ང་ཞ་དགོན་པ་རྩིག་ག་ཅར་ཀ་ནལ་ཏང་ཟེར་ཁན་པོ་ས་རེ་ཡང་བིལ་ཀུལ་ག་ལད་ཨིན་ཡ་ལེ། ང་ཞ་ཤེག་ས་བ་ཏེའོ་ཞུ་བ་ཨིན། ཉེ་རང་ཨི་ཙོགས་སི་ཨིན་ཕོར་མེ་ཤན་མིས་ཨིན་ཕོར་མེ་ཤན་པབ་ལིག་གི་ནང་ང་ཀོན་ཕིའུ་ཞན་ཀྲི་ཨེཊ་ཅོ་ཅེས་སི་བརྩོན་འགྲུས་མ་ཛད་ཇུ་ཇུ། གལ་ཏེ་ཉེ་རང་ང་ཏེ་ཙོགས་ཉེ་རང་ལ་ཏེ་ཙོགས་ཤིག་ཨོར་ཌར་ཅིག་ལེབས་སེ་ཡོད་ན་ཏེ་བོ་པབ་ལིག་ཌོ་མེན་ནང་ཁྱོང་ང་ཛད་ད་ཀི་མི་ཀུན་ལ་པ་ཏ་ཆེན། ཀི་ཉེ་རང་མ་ན་ཁག་ཅན་པོ་ཞིག་ག་ཨིས་ལ་མི་ཡ་སྐུལ་ང་ཏང་ཀར་གིལ་ལི་ཡོད་དེ་མེད་དེ་ང་ཏང་ཨོར་ག་ནའི་ཟེ་ཤན་ཞིག་ཨིན་ནོག། ཉེ་རང་ཙོགས་སི་ཏེ་ཅི་སི་ཊེཊ་མེནཊ་ཅིག་སལ་ལད་ན་ཏེ་བོ་པབ་ལིག་གི་ཀ་མ་ཧྲན་ཏེ་ཁྱད་ལེབ་བ་ནོག། ཉེ་རང་ཏེ་ཙོགས་སི་སི་ཊེཊ་མེནཊ་ཅིག་སལ་ལད་ན་པབ་ལིག་ག་རང་བཞིན་ཨིན་ནོག། ཏེ་བོ་བསམ་ཅེས་ཨིན་ནོག་ཀི་ཁོང་ང་བུ་དིསྚ་ཀོ་མུ་ནི་ཊི་གུན་ལ་ཅར་ཀ་ནལ་ཅིག་དགོན་པ་རྩིག་ཅེས་ལ་ཡང་ཏང་སེ་རག་ཟེར་ཁན་ཅིག། ཏེ་བོ་བིལ་ཀུལ་ས་རེ་ཡང་ག་ལད་ཨིན། ང་ཞའི་ཏེ་ཙོགས་སི་སི་ཊེཊ་མེནཊ་ལ་བིལ་ཀུལ་ཀོན་ཌེམ་ཅོ་ཡ་ལེ། ང་ཞའི་ཡང་ཨུ་མིད་ཅོད་ཀི་ཏེ་ཙོགས་སི་ང་ཏང་མིས་ཨིན་ཕོར་མེ་ཤན་པབ་ལིག་གི་ནང་ང་ང་ཏང་ཐེ་ཚོམ་ཤ་ཤ་སི་སི་ཊེཊ་མེནཊ་ཁཱས་ཀར་ཨིས་ལ་མི་ཡ་སྐུལ་ལི་པྲེ་སི་ཌེནཊ་ནི་ཀ་ནེ་ང་ཞའི་བིལ་ཀུལ་ཨེགས་པེཀྚ་ཅོ་མེད་ཡ་ལེ། ང་ཞའི་དག་ས་ཚུགས་པ་ཅི་ཚིར་ཅིག་ཧྲུལ་ལེན་ཡོད་ན་ཅི་འགྲུལ་ལེན་ཡོད་ན་ང་ཞའི་མ་ཞི་བ་ཉམ་པོ་མ་བདེ་མོ་ཉམ་པོ་ང་ཞའི་སུ་ཚང་མ་རེས་པེཀྚ་ཅོ་ཨིན་ནང་ང་ཞའི་སུ་ཚང་མ་ཀོ་པ་རེཊ་ཅོ་ཨིན་ནང་ཅོ་ཨིན་ཡོད་ཡ་ལེ། ལེ་ཀིན་ཨི་ཙོགས་སི་སི་ཊེཊ་མེནཊ་ཅིག་ལེབ་བ་ཅིག་ཏེ་ནེ་ང་ཏང་རང་བཞིན་ཨིན་ནོག། ང་ཏི་སོ་སའི་ཊི་ནང་ང་ཐེ་ཚོམ་ཤ་ཅེས་ཅིག་ན་ཅིག་ག་ང་ཏང་པྲོབ་ལེམ་ཆ་ཅེས། ཏེ་ན་ན་ཙོགས་ལ་ཏེ་ནེ་IKMT ཝའིས་ཅེར་མེན་ནི་ནང་ཨི་མི་ཌི་ཡེཊ་ལི་ཡང་ང་ཏང་རྒྱུས་ཨིན་ནོག། ང་ཞའི་དང་པེ་15་རྩིས་པ་རྩིས་ཏེ་སྟིང་ནེ་ཏེ་ནེ་ཁོང་ཡང་སི་ཊེཊ་མེནཊ་ཡོང་ཡང་ཁོང་ངི་སི་ཊེཊ་མེནཊ་པོའང་མ་ཧྲན་ཏེ་ང་ཏང་མི་གུན་ནི་ནང་ཐེ་ཚོམ་ཤ་ཅེས་ནང་ཏེ་ནེ་ཁོང་ཏེའུ་ཞུ་རུག་སི་ཊེཊ་མེནཊ་པི་ནང་ང་ཏང་ཀི་ལིར་ཀཊ་དག་ས་སོ་ཤལ་མི་ཌི་ཡ་གང་ཡོད་དེ་ནོག་ཀི་པབ་ལིག་ཉེ་ཞ་མི་ཚང་མས་ཨེག་ཤན་ལེན་དགོས། ཁོང་ངི་ཀ་ཨི་ག་ལད་ཅོས་ཏེ་ནོག་ཕ་ལན་ཅོས་སོང་ཟེར་ནེ་ང་ཞ་ཏེ་ཙོགས་ཤིག་མཐོང་དུག་ཀི་པབ་ལིག་ཨུག་སའི་ཅོས་ཏེ་ང་ཏང་ཨམ་པབ་ལིག་ཨུག་སའི་ཅོ་ཁན་ཙོགས་ཤིག་ཡ་ལེ། ང་ཞའི་ཏེ་ཙོགས་ཅང་ལ་ཞིག་ང་ཞའི་ཉེ་ཞ་ཀར་གིལ་ལ་ཡོད་ཁན་ནི་ཉེ་ཞ་ང་ཏི་མུས་ལིམ་ཀོ་མུ་ནི་ཊི་སུ་ཞིག་གང་གནོད་ཅེས་སི་ལ་ཞིག་ང་ཞའི་བིལ་ཀུལ་དེ་རིང་ཚུགས་པ་ཅོས་སེ་མེད་ཡ་ཨ་གེ་ཡང་ཅོ་ཅེས་མན། ང་ཞའི་མ་ཞི་བ་ནང་བཞིན་ཅིག་ང་ཞའི་ཅི་ཧག་ཡོད་ཏེ་ན་ཧག་པོ་རྩོད་ཅེས་ཤིག་མ་གཏོགས་ང་ཞའི་ཉེ་ཞ་དེ་རིང་ཚུགས་པ་ཅང་ང་ཞའི་ཉེ་ཞ་གནོད་སྐྱལ་ཏེ་མེད་ཡང་ཨ་ནེ་ཝ་ལེ་ཊའིམ་པི་ནང་ང་ཞའང་ཅོ་ཅེས་མེན། ལེ་ཀིན་ཉེ་ཞ་ཏེ་ཙོགས་སི་སི་ཊེཊ་མེནཊ་ཅིག་བཏང་ངད་ན་ཏེ་ནེ་རང་བཞིན་ཨིན་ནོག་ཨ་མི་གུན་ང་ཏང་མི་ཚང་མའི་ནང་ང་ཏེ་ནེ་ཧྲོ་ཡོང་ཅེས་ཏེ་ནེ་བར་ཀའི་ཆ་ཅེས་ཀ་བེ་ཞག་སྟེ་ཏེ་ནེ་ང་ཏང་ཀོ་མུ་ནལ་ཧར་མོ་ནི་བིལ་ཀུལ་ལུས་ཤེས་མ་ནོག་ཡ་ལེ། ང་ཞའི་བིལ་ཀུལ་དམིགས་གཞི་ཏེའོ་ཨིན། ང་ཏང་ཚང་མ་འཛོམས་ཏེ་བདེ་མོ་ཉམ་པོ་ང་ཏང་ཅི་དཀའ་ལས་བར་དོ་ཡོད་ན་ཏེ་གུན་ཅིག་ན་ཅིག་ག་རེས་པེཀྚ་ཅོས་ཏེ་ང་ཞ་ཨིན་ན་ནང་པ་ཨིན་ན་དང་ཉེ་ཞ་གུན་ནི་དང་པེ་15་རྩིས་ཙ་ན་ཉེ་ཞ་གཟིགས་སེ་ནོག། རིན་པོ་ཆེ་ཨི་ཀ་སྐྱོད་པ་ན་ཕན་ལ་ཉི་མ་ཚེ་རེ་ཉེ་ཞ་ཕུལ་ཀ་ཝ་རེཇ་ཅོས་ཏེ་ནོག། ང་ཏང་ང་ཞའི་ཏེ་དང་པེ་15འི་ཊི་ཅིངས་གུན་རིན་པོ་ཆེ་ཉེ་ཞ་ཀ་ཟུག་ཨོ་ཏེ་ཀ་ཁ་ད་ལམ་སྟོན་ཅིག་སལ་དུག། ང་ཞའི་མི་གུན་ལ་ཀ་ཟུག་ཞིག་ང་ཞ་ཀ་ཤོ་ཞིག་སལ་དུག། ང་ཞའི་ཨ་ཟུག་གི་ཚིར་རུ་ཀ་ཟུག་ཞིག་དུག། ང་ཞའི་ཏེ་ན་སི་ཊེཊ་མེནཊ་ཅིག་ཅིག་མེད། ང་ཞ་རང་ཨིན་ན་ང་ཞ་ཨོར་ག་ནའི་ཟར་ཨིན་ན་LBA ང་ཞ་རང་ཏེ་ཀ་སྤིཆ་ཡོད་པིན། ང་ཞའི་ཏེ་ཀ་ཚིར་ཧྲུལ་ལེན་ན་ང་ཞའི་ཕྱོགས་ནང་མ་ན་བིལ་ཀུལ་ཏེ་ཙོགས་སི་ཝར་ཌ་ཅིག་ཅིག་མེད་ཀ་བེ་ཞག་སྟེ་ང་ཏང་ཀར་གིལ་ལ་ཡོད་ཁན་ནི་ང་ཏང་མུས་ལིམ་ཀོ་མུ་ནི་ཊི་ཡ་མ་ན་ང་ཞ་ཕོག་ཅེས་སི་སྤེ་ར་ཅིག་ཅིག་མེད་ཡ་ལེ། ང་ཞ་ཏེ་ཙོགས་སི་ཅོ་ཅེས་སི་ང་ཞ་མ་ན་དིང་ཚུགས་པ་ཅོའང་མ་ཅོ་ན་ཨ་གེ་ཡང་ང་ཞ་ཅོ་ཅེས་མེན། ལེ་ཀིན་ཨོ་ཏེ་IKMT པྲེ་སི་ཌེནཊ་ནང་ISK པྲེ་སི་ཌེནཊ་ཉིས་ཀའི་ཝའིས་ཅེར་མེན་ནང་པྲེ་སི་ཌེནཊ་ནི་སི་ཊེཊ་མེནཊ་ནང་ཡོང་བ་ཅིག་ཏེ་ནེ་མི་གུན་ནི་ནང་མ་ཧྲན་ཏེ་ཧྲོ་ཁྲག་རླུང་ཙོགས་ཤིག་ལངས་ཁན་ཅིག་མཐོང་། ཏེ་གང་སྣན་ཀ་ཏེ་ནེ་ཁོང་ཏེའོ་ཟེར་དུག། ཁཱས་ཀར་IKMT ཝའིས་ཅེར་མེན་སི་ཊེཊ་མེནཊ་ཏེ་ཙོགས་ཤིག་སལ་དུག་ཀི་ང་ཞ་ཅི་ཅོ་ཁན་བོ་ཁོང་ངིས་པླན་ནང་བཞིན་ཅོས་སེ་ནོག། མིང་ནང་ང་ཏང་བར་ཀའི་ཅོ་ཅེས་སི་ཕིའ་ཅོས་སེ་ནོག། ཨི་བོ་ས་ཇི་ཞིག་ཨིན་ནོག། ཨི་བེ་ན་པོ་ལི་ཊི་ཀལ་ལི་ཨ་ཟུག་ཞིག་ཨིན་ནོག་ཟེར་ཁན་ཅིག་ཟེར་དུག་ཡ་ལེ། ཏེའོ་བིལ་ཀུལ་ང་ཞའི་བིལ་ཀུལ་སི་ཊོང་ལི་ཀོན་ཌེམ་ཅོ་ཡ་ལེ། ཏེ་ཙོགས་སི་ང་ཞའི་བིལ་ཀུལ་མེད། ཉེ་ཞ་ཚང་མ་རྒྱུས་རོང་ངེ་གོ་མེ་ཀ་ཞུས་དང་པེ་15་རྩིས་ཅེས་སི་ཚིར་བོ་ང་ཞའི་1961ན་ཕར་ལ་འགྲུལ་ལེ་ནོག། ཏེ་བོ་ང་ཞ་ཅང་ཡང་སོ་སེག་ཅོས་སེ་མན། སི་རིབ་ད་ལོ་སོ་སོ་ཅི་སོང་ཟེར་ན་ང་ཞ་རིན་པོ་ཆེ་ཞུས། ཡང་ཏེ་རིན་པོ་ཆེ་ཞུ་ཡ་ཅིག་ཡང་ང་ཞ་སུ་ཞིག་གང་ལོན་མ་ཟེར་ར་ཌའི་རེཀ་མ་ཅོས། ང་ཞ་CC ས་བ་ང་ཞ་ཨིན་ཕོར་མེ་ཤན་བཏང་། DC ས་བ་ཨིན་ཕོར་མེ་ཤན་བཏང་། SSP ས་བ་ཨིན་ཕོར་མེ་ཤན་བཏང་། ཧབ་ཏ་ཅིག་སྔ་ལ། ཏེ་ནེ་ཁོང་ངི་སཔོར་ཊ་ནང་ཁོང་ངི་རོགས་ཅོས་སེ་ཏེ་ནང་བཞིན་ཅིག་ང་ཞ་མ་བདེ་མོ་ནང་བཞིན་ཚིར་ཅོས་པིན། ཡང་ཏེ་བོ་ང་ཞ་ཡོངས་ཏེ་ཡང་པད་ཀུ་ཅོ་ཀ་ཅ་བཏང་ངན་ནང་ཡང་མིང་ནང་ཉེ་ཞ་ང་ཞ་བར་ཀའི་ཅོ་ཅེས་སི་ཏེ་ཙོགས་ཤིག་གལ་ཏེ་ང་ཞའི་ཚིར་ཅིག་ཅོས་པིན་ན་ང་ཞའི་གལ་ཏི་ཨིན་ནོག། དང་པེ་ལྡེ་ནང་ང་ཞའི་མ་ན་ཡ་ལེ་ཏེ་ཙོགས་ཤིག་ཅོ་ཅེས་ད་དུར་གི་བད་ང་ཞའི་བསམ་པའི་ནང་ཡོང་བ་མེད་ཀི་གཞན་མ་ཏེ་ཙོགས་ཤིག་ང་ཞ་རྩོག་པོ་སྤེ་ར་ཟེར་ཅེས་ཤིག་ཡ་ལ་ཞིག་ཅོ་ཅེས། ཏེ་ནང་ནང་དམིགས་བསལ་ལེ་དང་པོའི་15ཞག་ག་ད་མ་ན་མ་ན་ཟས་མེད་ཡ་ལེ། ང་ཞ་སིར་པོ་ཏེ་ཀ་ང་ཞའི་དགོན་པའི་འདུ་ཁང་ངི་ནང་ང་སྐུ་གསུང་ཐུགས་རྟེན་ནང་ཨ་ཟུག་གུན་བཞུགས་པ་སང་རིན་པོ་ཆེ་ཞིག་ག་མེ་ནེ་ཏེ་བསངས་གུན་སལ་ཅེས་ལྷག་མོ་ཅོ་ཅེས་ཏེ་ནེ་ཏེ་ཙོགས་སི་ཚིར་གུན་ང་ཞའི་ཡོང་ང་མེད་ཡ་ལེ། ཏེ་བོའི་ཕི་ཡ་ང་ཞའི་ཏེ་ཚིར་གུན་ཅོས་པིན། ཏེ་བོའི་ཕི་ཡ་ངས་ང་ཞའི་དེ་རིང་གི་པྲེས་ཀོན་ཕ་རེན་སི་མེན་དམིགས་གཞི་བོ་ཏེ་བོ་ཨིན་ཀི་ང་ཞའི་ལ་དྭགས་སི་ནང་ཙམ་ཞིག་ང་ཏང་མི་མང་བཞུགས་ཏེ་ཡོད། ཅའེ་ང་ཏང་མུས་ལིམ་ཀོ་མུ་ནི་ཊི་ཨིན་འགྲོ་ཅའེ་བུ་དིསྟ་ཀོ་མུ་ནི་ཊི་ཨིན་འགྲོ། ང་ཏང་ཚང་མ་ལ་དྭགས་ལ་ང་ཏང་ལ་དྭགས་པ་རེ་ཟི་ཌེནཊ་ཨིན་ནོག་ཡ་ལེ། ང་ཏང་པར་མ་ནེནཊ་རེ་ཟི་ཌེནཊ་ནོག། ལོ་མང་པོ་མ་ན་ཌེ་ཀེཌ་མང་པོ་ན་ང་ཏང་ཚང་མ་མ་སྐྱིད་པོ་ནང་མ་མཐུན་ཏེ་བཞུགས་སེ་ཡོད་དེ་ནོག། ཨ་གེ་ང་ཏང་ཏེ་ཙོགས་པོ་ཏེ་ཚུགས་པ་ཆ་ཆེ་མ་ནོག། ནམ་ཚུགས་པ་ང་ཏང་གཅིག་ན་གཅིག་ག་རེ་སི་པེཀ་མི་ཅོ། གཅིག་ན་གཅིག་ག་ང་ཏང་ཨན་ཌར་སི་ཊེནཌ་མི་ཅོ། ང་ཞ་ནང་པ་ཨིན་ན་ང་ཏང་མུས་ལིམ་ཀོ་མུ་ནི་ཊི་ཅི་དཀའ་ལས་བར་དོ་ཡོད་ན་ཏེ་བོ་ཧ་གོ་གོས། ང་ཞ་ཡ་ནང་པ་གུན་ཁས་ཀར་དམིགས་བསལ་ལེ་ང་ཏང་ལ་དྭགས་སྒང་པོ་ཏེ་ནང་ན་ཀར་གིལ་ཨིན་ན་ང་ཏང་གཅིག་ན་གཅིག་ག་ནམ་ཚུགས་པ་ང་ཏང་རེ་སི་པེཀ་མི་ཅོ། གཅིག་ན་གཅིག་ག་ང་ཏང་རོགས་མི་ཅོ། གཅིག་ན་གཅིག་ག་ང་ཏང་ཨན་ཌར་སི་ཊེན་ཌིང་མི་ཆ། ཏེ་ཚུགས་པ་ང་ཏང་བིལ་ཀུལ་ང་ཏང་གཅིག་ན་གཅིག་པྲོབ་ལེམ་ཅིག་ཆེན་འདུག་ག་ནོག་ག་ལེ། ངས་དེན་ཞག་ང་ཞ་པྲེས་ཀོན་ཕ་རེནས་མ་མང་པོ་བཏང་སེ་ངས་ཏེ་ཙ་ནང་ཞུས་པིན། ང་ཞ་སིརཕ་ང་ཞ་ཅི་ཧག་ཞིག་ཡོད། ཇེ་ནུ་ཨིན་ཌི་མཱནཌ་ཅིག་ཡོད་ཡ་ཅི་ཧག་ཞིག་ཡོད་ཏེའོ་མ་གཏོགས་ཡང་ང་ཞ་བིལ་ཀུལ་སུ་ཞིག་གང་ཅང་པྲོབ་ལེམ་མེད། ངས་ཡང་ལན་ཅིག་ལྡབས་སེ་དེ་རིང་པྲེས་ཀོན་ཕ་རེནས་བརྒྱུད་དེ་ཡང་ལན་ཅིག་ལྡབས་སེ་ཞུ་ཨིན། ཌིས་ཊྲིཀ་ཀར་གིལ་ཧེཌ་ཀོར་ཊར་རི་ཀ་ང་ཞ་གོ་མེནཊ་ཨིས་ 1961 ནི་ནང་ང་དགོན་པ་རྩིག་ཅེས་སི་པྲོ་པར་ཨོར་ཌར་ཡོད། ཏེ་ན་ནང་བཞིན་ཅིག་ང་ཞ་ཏེ་ཀ་དགོན་པའི་ཚིར་ཅིག་འགྲུལ་ལེ་ནོག་ལེ། ཏེ་བོ་ང་ཞའི་ཧག་ཨིན་ནོག། ང་ཏང་ཚང་མ་རྒྱུས་ཨིན་ནོག། ང་ཏང་ཀོན་སི་ཊི་ཊུ་ཤན་ཨོཕ་ཨིན་ཌི་ཡ་ཏེ་ཧེད་ལྟ་ནང་ང་ཏང་རི་ལི་ཇི་ཡས་པྲེག་ཊིས་ཅོ་ཅེས་སི་མི་རེ་རེ་ན་རེ་རེ་ཧག་ཡོད། ཀོ་མུ་ནི་ཊི་རེ་རེ་ན་རེ་རེ་ཧག་ཡོད། ཀ་ཀོ་མུ་ནི་ཊི་ཨིན་ན། ཏེ་ན་ཏེ་ཧེད་ཅིག་ང་ཞ་ཀར་གིལ་ལ་གོ་མེནཊ་ནི་ཨོར་ཌར་ཡོད་པ་སང་ཨིན། 1961 ནི་ནང་ང་ཞ་གོ་མེནཊ་ནི་ཨོར་ཌར་ཅིག་མེད་པིན་ན་ང་ཞ་ཏེ་ཙོགས་སི་སྤེ་ར་བོ་ཕིང་ཅེས་མ་ནོག། ཅི་ཡ་ཕིང་ཨིན། གོ་མེནཊ་ནི་ཨོར་ཌར་ཞིག་ཡོད་པ་སང་ཏེ་ཀ་ན་ཕན་ལ་ང་ཏང་ཏེ་ཙོགས་སི་ཚིར་ཅིག་འགྲུལ་ཏེ་ནོག། ཡང་ང་ཞ་ཏེ་ཀ་ཐེ་བེག་ཅང་ཅོས་ཏེ་མ་ནོག། ཡང་ཏེ་ཀ་ང་ཞ་དགོན་པའི་རྩིག་ག་ཟེར་རད་ན་ཡ་དགོན་པའི་ཏེ་ཀ་ང་ཞ་དང་པོའི་15 ན་ཅི་དུས་བཟང་ཞིག་རྩིག་ག་ན་ང་ཞ་དེ་རིང་ཚུགས་པ་ང་ཞ་མུས་ལིམ་ཀོ་མུ་ནི་ཊི་ཡ་ཕོག་ཅེས་སི་སྤེ་ར་ཡ་ལ་ཞིག་རྫས་ཅོས་སེ་མ་རྫས་ང་ཞ་དེ་རིང་ཚུགས་པ་གཟིགས་ན་རིག། ཏེ་ན་ན་ཙོགས་ལ་ང་ཞ་ཤམ་ཤན་གྷ་ཊི་ཕི་ཡ་ས་ཀྱད་ཅིག་ང་ཞ་ཧེཌ་ཀོར་ཊར་རི་ཀ་གོ་ཤེས་རག་ཟེར་ན་ང་ཏང་ཚང་མ་ཨིན་ནོག་ཡ་ལེ། ང་ཏང་མི་གུན་ཨིན་ནོག། ཨིན་ན་ཅང་ང་ཏང་རི་ལི་ཇན་ནི་སྤེ་ར་མེད་ད་ནོག། As a human being མི་ཞིག་གྲོངས་ས་ཅིག། ཏེ་ནེ་ང་ཏང་ཇ་གེ་གོས་ས་ནོག། ང་ཞའི་ཁྲིམས་བཟང་བཞིན་མེ་ཡ་ཧྲག་ག་ནོག། ང་ཞ་ཏེ་ཙོགས་ཇ་གེ་གོས། ང་ཞའི་ཁྲིམས་བཟང་བཞིན་ཡ་ཀ་ཆོས་ལུགས་ཀྱི་ནང་ཀ་ཟུག་ཅིག་ཁྲིམས་བཟང་བཞིན་ད་ཧེཌ་ཀོར་ཊར་ལ་ང་ཏང་ཚང་མ་རྒྱུས་ཨིན་ནོག། བིལ་ཀུལ་བེ་སིག་ནིཌ་ཅིག་ཨིན་ནོག། མི་ཅིག་གྲོངས་ས་ཅིག་ཨེག་དམ་ཨ་ཅ་ནག་མི་གྲོངས་ཤེས་པོ་ང་ཏང་ཚང་མ་བིལ་ཀུལ་ཨན་སར་ཊན་ཨིན་ནོག། ནམ་མི་ཞིག་གྲོངས་ས་ཅང་རྒྱུས་མེད་ཀྱག། ང་ཏང་ཧོ་སི་པི་ཊལ་ལ་ཨེཌ་མིཊ་ཡོད་ཁན་ཅིག་གྲོངས་ཤེས་ཅེས་ཨིན་ནོག། ཨིན་ན་ཛུ་ནང་དུག་སེ་ཡོད་ཁན་ཅིག་གྲོངས་ཤེས་ཅེས་ཨིན་ནོག། ཅབ་གྲོངས་ས་ཅིག་ཏེ་ནེ་ཏེ་ཙོགས་སི་དཀའ་ལས་བར་དོ་ཆ་ཅིག་ང་ཏང་མ་ན་ང་ཞ་ཏན་ཏན་རང་དཀའ་ལས་ཡོད་པ་སང་ང་ཞ་ཌིས་ཊྲིཀ་ཨེཌ་མི་ནིས་ཊྲེ་ཤན་ནང་ང་ཞ་ཨིན་ན་པར་མ་ནེནཊ་རེ་ཟི་ཌེནཊ་ཨིན་པ་སང་ང་ཞ་ཟེར་ཏེ་ནོག། ང་ཞའི་ཧག་ཨིན་ནོག། ཏེ་ཀ་ང་ཞ་ཤམ་ཤན་གྷ་ཊི་ས་ཀྱད་ཅིག་ཐོབ་གོས་ཟེར་ཏེ། ཏེ་མན་པ་ང་ཞ་ས་ར་ཡ་རྩིག་ཅེས་སི་ཕི་ཡ་ཇ་གེ་གོས་ད་ཀི་ང་ཞའི་ཙམ་ཞིག་ང་ཏང་ལ་དྭགས་སི་ནང་ཡ་ཀར་གིལ་ལི་ནང་ནང་པ་ཡོད་ན་ཏེ་གུན་ཡང་ཕྲུ་གུ་ཚང་མ་ཨེག་ཛམ་བཏང་ང་ཡོང་གོས་ས་ནོག། ནད་པ་ཚང་མ་ཡོང་གོས་ས་ནོག། མིན་ད་མིན་ད་ང་ཏང་དཀའ་ལས་བར་དོ་ཆ་ནོག། ཏེ་གུན་ལ་དུག་ས་སི་ཇ་ག་ཞིག་གི་ཕི་ཡ་ང་ཞ་ས་ར་ཡ་ཕི་ཡ་ས་ཀྱད་ཅིག་ཏོང་ཟེར་ཅེས་སི་མ་གཏོགས་ཡང་ང་ཞ་མན་ཁན་ཅིག་ཡང་ང་ཞ་ཁས་ཀར་མུས་ལིམ་ཀོ་མུ་ནི་ཊི་ང་ཏང་ཨོབ་བི་ཡས་ལི་ཀར་གིལ་ལི་ནང་ང་ཞ་མུས་ལིམ་ཀོ་མུ་ནི་ཊི་མེ་ཇོ་རི་ཊི་དང་ཡོད་པ་སང་ང་ཞ་ཨེཌ་མི་ནིས་ཊྲེ་ཤན་ལའང་ཏེ་ར་ཞུ་བ་ནོག། ང་ཞ་མུས་ལིམ་ཀོ་མུ་ནི་ཊི་ཡང་ཞུ་བ་ཨིན་ནོག། ཀི་ང་ཏང་ཚང་མ་གཅིག་ན་གཅིག་གི་དཀའ་ལས་བར་དོ་ང་ཏང་ཨ་ཟུག་ཆ་གོས་ཟེར་ཏེ་ཡ་ལེ། ད་དག་ས་ང་ཞ་བིལ་ཀུལ་ཧ་གོ་མི་རག་ཡ་ལེ། ང་ཏང་ཁོ་གོ་མེནཊ་དག་ས་ང་ཞ་ཨེཌ་མི་ནིས་ཊྲེ་ཤན་ནི་ཀ་ཏང་མ་ཧྲན་ཏེ་རོགས་ཐོབ་དུག་ཡ་ལེ། དང་ང་ཞ་རིན་པོ་ཆེ་ཕེབས་དུག་ཟེར་ར་ཅིག་སི་སི་ས་བི་སང་མ་རོགས་ཅོས། ཌི་སི་ས་བི་སང་རོགས་ཅོས། ཨེས་ཨེས་པི་སང་རོགས་ཅོས། ལེ་ཀིན་ཨན་ཕོར་ཅུ་ནེཊ་ལི་ཨིས་ལ་མི་ཡ་སྐུལ་ནང་ང་ཀེམ་ཊིང་ཨིས་ཀེ་སི་ཊེཊ་མེནཊ་བཏང་སྟེ་ཁོང་མ་ཧྲན་ཏེ་རི་ཟེནཊ་མེནཊ་ཅོས་ཀའོ་བིལ་ཀུལ་ཨ་ཟུག་མེད་པིན་ཡ་ལེ། ཏེ་ནེ་ཏེ་ཙོགས་ཤིག་གལ་ཏེ་ཆད་ན་ང་ཏང་ཚང་མ་རྒྱུས་ཨིན་ནོག་ལེ། ཁ་ང་ཞའི་སྔན་ལའང་ཟེར་ཏེ་ནོག། ཇེ་སེ་ང་ཏང་ལེ་གུན་ལ་ཨིན་ན་ཏེ་ན་བ་ཟར་བེ་ཀ་ང་ཏང་མ་ཞི་དོད། ཏེ་ན་གཞུང་བེ་ན་ཡང་བ་ཟར་ནང་མ་ཞི་དོད། ཏེ་ན་རྒྱབ་ལ་ང་ཏང་གཞུང་བེ་ན་ཇོ་ཁང་ཡོད། ང་ཏང་ནང་པའི་ཨ་ཟུག་ཡོད། དགོན་པ་ཡོད། ཚང་མ་མ་ལྡེ་མོ་ཅོས་ཏེ་མ་ན་ཇ་ག་ཅིག་ག་ཧར་ལི་མ་ན་དོ་ཀ་ད་མི་ཀ་ཚང་ཀ་ཡོད་ཡ་ལེ། ཏེ་ལྡེ་མོ་ཉམ་པོ་པིས་ཕུལ་ཉམ་པོ་མ་ན་ལོ་ནམ་ང་ཏང་ཚང་མ་རྒྱུས་སོང་ནམ་ཞིག་ན་ཕན་ལ་ཏེ་ཀ་རྩིས་སེ་ཏེ་ཀོ་ཨེག་ཛིས་ཊེནས་ཉམ་པོ་ཀོ་མིའུ་ནལ་ཧར་མོ་ནི་ཉམ་པོ་ཊོ་ལེ་རེནས་ཉམ་པོ་གཅིག་ན་གཅིག་ག་ཧ་གོ་སྟེ་རེ་སི་པེཀ་ཅོས་ཏེ་དུག་སྟེ་ཡོད། ཏེ་ནེ་ང་ཏང་ཀར་གིལ་ལ་ཅི་དུག་མི་ཉན་ཟེར་པ་ཡ་ལེ། ང་ཞ་ཀར་གིལ་ལི་ནང་ང་ཏེ་ཀ་དགོན་པ་རྩིགས་ཏེ་ང་ཞ་རང་ངི་ཆོས་ལུགས་སི་སྟུན་ཏེ་ང་ཞ་མ་ཞི་བ་ཉམ་པོ་ཅིག་ཅོད་ན་ཏེ་ནེ་ང་ཏང་མུས་ལིམ་ཀོ་མུ་ནི་ཊི་ཅི་པྲོབ་ལེམ་ཆ་གོས་ཟེར་ཏེ་ཡ་ལེ། བིལ་ཀུལ་ང་ཏང་ཆ་ཉན་ཅེས་ནོག། གལ་ཏེ་ང་ཏང་ཚང་མ་གཅིག་ན་གཅིག་རེས་པེཀ་ཅོས་ཏེ་ཧ་གོ་སྟེ་འདུག་ན་ཏེ་ནེ་ང་ཏང་ཡོང་ཅེས་ཅན་ནི་ལོ་གུན་ནི་ནང་ང་ཏེ་ནང་ན་ཁ་སྐར་ངའི་ཁ་སྐར་ང་ཏང་དང་དེ་རིང་ཡང་ཇེ་ནེ་རེ་ཤན་གུན་ལ་མ་ཧྲན་ཏེ་ངའི་ཨ་ཟུག་ཅོ་ཅེས་རག་ཡ་ལེ། ཅི་ཟེར་ན་ང་ཏང་ཚང་མ་ཡོང་ཅེས་ཅན་ནི་དུས་གུན་ནི་ནང་ང་ཚང་མ་སྐྱིད་པོ་ནང་ཉམ་པོ་གཅིག་ན་གཅིག་ག་རེས་པེཀ་ཅོས་ཏེ་འདུག་ཅེས་ཨིན་ནོག། ཏེ་བོ་འདུག་ཅེས་སི་ཕི་ཡ་ཏེ་ཚུགས་པ་པོ་སི་བལ་ཨིན་མ་ནོག། ནམ་ཚུགས་པ་ང་ཏང་གཅིག་ན་གཅིག་ག་རོགས་མི་ཅོ། གཅིག་ན་གཅིག་གི་པྲོབ་ལེམ་པོ་ཧ་མི་གོ། ཏེ་ནང་ན་ཁ་སྐར་པྲོབ་ལེམ་གུན་ཇེ་ནུ་ཨིན་ཡོད་ན་ཏེ་ནེ་ཏེ་གུན་ང་ཏང་ as a human being, irrespective of any religion, irrespective of any faith, as a basic human being ང་ཏང་ཨི་ཙོགས་སི་བེ་སིག་ཨ་ཟུག་གུན་ལ་ང་ཏང་གཅིག་ན་གཅིག་ག་རོགས་མ་ཅོ་ན་རེས་པེཀ་མ་ཅོ་ན་ཏེ་ནེ་ངའི་བསམ་པའི་ནང་ང་ཀོ་མིའུ་ནལ་ཧར་མོ་ནི་མེན་ཊེན་ཆ་ཅེས་མ་དཀགས་པོ་ནོག་ལེ། ཏེ་བོའི་ཕི་ཡ་ང་ཞ་ཁ་སྐར་ LBA བྲཱན་ཆི་ཕྱོགས་ན་ང་ཞའི་ཀར་གིལ་ལ་ཡོད་ཁན་ནི་མུས་ལིམ་ཀོ་མིའུ་ནི་ཊི་ཨོར་ག་ནའི་ཟེ་ཤན་ཨིས་ལ་མི་ཡ་སི་ཀུལ་ཨིན་འགྲོ། IKMT ཨིན་འགྲོ། ཡང་ང་ཏང་ཨིས་ལ་མིག་ཨོར་ག་ནའི་ཟེ་ཤན་ཨིན་འགྲོ། ཧིལ་ཀའུན་སིལ་ཨིན་འགྲོ། སུ་ཚང་མ་ང་ཞའི་ཞུ་བ་ཨིན། ང་ཞའི་ཕྱོགས་ན་ཉེ་ཞ་གུན་ལ་གནོད་ཅེས་སི་ལས་ཤིག་གཏིང་ཚུགས་པ་མ་ཅོ་ཡོད། ཨིན་དང་ཅོ་ཅེས་མན། ལེ་ཀིན་ང་ཞའི་ཨེགས་པེཀ་ཅོ་ཡོད། ཉེ་ཞ་ང་ཏང་ཚང་མ་རོགས་ཅོས་ཏེ་གཅིག་ན་གཅིག་ག་རོགས་ཅོས་ཏེ་ང་ཏང་ཚིར་གུན་བདེ་མོ་ཅོས་ཏེ་ཨིན་དང་ང་ཏང་ཨི་ཚིར་གུན་ཅོ་ཡ་ལེ། ཏེ་ནེ་ངའི་འོ་ཏེ་ཀ་ལེ་རི་ཕི་ཀེ་ཤན་གུན་ཁ་སྐར་འོ་ཏེ་ཙོགས་སི་སི་ཊེཊ་མེནཊ་གུན་ང་ཞའི་ཞུ་བ་ཨིན། ཁ་སྐར་ཨིས་ལ་མི་ཡ་སི་ཀུལ་ནང་ IKMT ཡ་ཀི་ཏེ་ཙོགས་སི་སི་ཊེཊ་མེནཊ་ཅིག་སི་ཊེཊ་མེནཊ་གུན་སལ་ལ་མ་ཛད་ཀ་བི་ཇ་སྟེ་ང་ཏི་ནང་ང་མང་ང་ཐེ་ཚོམ་ནང་མང་ང་ཧྲོ་ཁྲག་རླུང་ཡོང་ངིན་ཀ་བི་ཇ་སྟེ་ང་ཏི་ཀོ་མིའུ་ནལ་ཧར་མོ་ནི་ཀ་མ་ཨི་ཕེཀ་ཆེན། ཏེ་གུན་ཞུ་ཅེན་ཡ་ལེ། བ་ཀི་ང་ཅོ་བསམ་འཕེལ་ལ་ངའི་རི་ཀུ་ཨེསཊ་ཅན་ཙ་ཡིག་ཞིག་ཨིན་ནའང་ཡང་མང་ཉུང་ཨེཌ་ཅོ་གོས་ཡོད་ན་ཏེ་བོ་ཅིག་ཨེཌ་ཅོ་ཡ་ཛད། ཐུགས་རྗེ་ཆེ་ཇུ་ལེ། ཚང་མ་ལ་ཇུ་ལེ། ཏེ་ནེ་སི་པེ་ཤལ་ལི་ངའི་ཨི་ཀ་དག་ས་ང་ཏང་ IKMT ནེ་ཨིས་ལ་མིག་སི་ཀུལ་ལི་སི་ཊེཊ་མེནཊ་མི་ནང་ང་བདེ་མོ་སྤེ་ར་ཞིག་ཏེའང་མོལ་ལ་ནོག་ལེ། ཏེ་ཕི་ང་ཞའི་མ་ན་སྙིང་ནེ་ཝེལ་ཀམ་ཅོ་ཡོད། ཅི་བེ་ན་ཉིས་ཀའི་ཧེཌ་ཉིས་ཀའི་སྟེ་མོལ་ལ་ནོག་ཀི་ཧ་མེ་ཀོན་སི་ཊྲག་ཤན་མེ་ཀོའི་པྲོབ་ལེམ་ནི་ཟེར་ཏེ། ཏེ་ཕི་ང་ཞའི་མ་ན་སྙིང་ནེ་ཝེལ་ཀམ་ཅོ་ཡོད། ཉེ་ཞ་ཉིས་ཀ་ཅའེ་ས་ར་ཧོ་ཅའེ་གུམ་པ་ཧོ་ཨུས་ཀོ་ཀོན་སི་ཊྲག་ཤན་མེ་ཧ་མེ་ཀོའི་པྲོབ་ལེམ་ནི་ཟེར་ཁན་པོ་ཏེ་ངའི་ཨེཌ་ཅོ་སམ་ནེ་ལེ། ཏེ་ནེ་ཉམ་པོ་ཏེ་ད་ 1961 ནི་ཨོར་ཌར་པོ་ཉེ་ཞ་ཚང་མ་བའི་རལ་སོང་སེ་གཟིགས་སེ་ནི་ནོག། ངའི་ལ་ཀོ་པི་ཡོད། ཏེ་ན་ཀི་ལེར་མེན་ཤན་ཡོད་ཀི་ན་ཨེན་ཊེམ་པལ་ཨེན་ས་ར་ཟེར་ལེ། ཏེ་ནེ་ 1969 ནི་ནང་ང་ཏེ་ན་ཨོར་ཌར་བོ་མོ་ཌི་ཕི་ཀེ་ཤན་ཅོས་སོག། ཏེ་ཙ་ན་ང་ཏང་ MLC ཨ་ག་ཨིབ་ར་ཧིམ་ཤཱ་ཁོང་སི་པེ་ཤལ་ལི་ཀོ་ཤན་པོ་རེས་ཅོས་ཏེ་ཨི་ནང་ང་མོ་ཌི་ཕི་ཀེ་ཤན་ཅོས་སོག། ཏེ་མོ་ཌི་ཕི་ཀེ་ཤན་པེ་ན་ཀའོ་ཀ་རེཀ་པོ་ཨིན་ན་ཡོང་གོས་ཤན་ཏེ་ཀ་རེཀ་པོ་པད་ན་སྐྱལ་ཏེ་མེད་ག་ལེ། ང་ཞ་ཕ་མེས་པོ་ནི་བདེན་པ་རང་ང་ཏང་ཀར་གིལ་པོ་ཧེཌ་ཀོར་ཊར་ཅིག་ཏེ་ཙ་ན་ཨིན་པ་སང་ནི་ཡ་རེསཊ་མར་ཀེཊ་ཨིན་པ་སང་ཏེ་ཀ་མི་མང་པོ་དུག་ཅེས་ཨིན་ཅེས་པེ་ཅེས་ཏེ་ཏེ་ཁོ་ཆོས་ཅོ་ཅེས་པོ་ན་དུག་ཅེས་པོ་དགོས་དོམ་དུག་ཟེར་རེ་ཌི་མཱནཌ་མ་མང་པོ་ཅོས་པ་སང་ཏེ་ཀ་སི་རི་ཡས་ལི་ཌིས་ཀས་སོང་སེ་ཨི་ཨོར་ཌར་པོ་ཡོང་ཀྱག་ལེ། ཏེ་ནེ་ 1969 ནི་ཨི་ཨོར་ཌར་པོའི་ནང་ང་ཀི་ལེར་མེན་ཤན་ཅོས་དུག་ཀི་ཨི་ཀོ་མར་ཤལ་ན་དུག་ས་མེ་ནེ་ཅོ་མི་ཉན་ཟེར་ཏེ། ཨིན་ནའང་ DC སཱ་ཧེབ་སི་པེ་ཤལ་ལི་ཀོ་པི་ཅོས་ཏེ་ལེ་ཀི་ལེར་མེན་ཤན་ཅོས་དུག། མ་ནེ་ཀི་སི་བི་ཏ་རི་ཀེ་སེ་ཨིན་ན་ཀྱང་གཟིགས་སེ་ལེ། In no case ये रिलीजियस पर्पस के लिए इस्तेमाल नहीं कर सकता ཟེར་ཁན་པོ་ངས་ཏེ་ཟེར་ཀི་ཀའོ་ང་ཞ་ལ་དྭགས་པ་གང་མས་ཇམ་མུ་ཀ་ཤི་མིར་རི་གོ་མེན་ཡོག་ག་དུ་བ་མེད་ཟེར་ཁན་པོ་ཨི་མི་སལ་ཅིག་ཅིག་ཡོག་ལེ། གོབ་ནོ་ནི་གོམ་སི་མི་སལ་ཅིག་ནོག། ཨི་ཡོ་ང་ཞ་དོ་ཐོང་དུག་ཀི་མེ་ཇོ་རི་ཊིས་ཇམ་མུ་ཀ་ཤི་མིར་རི་གོ་མེན་ན་ཉམ་པོ་འཛོམས་ཏེ་ཇུས་ངན་ཅོས་ཏེ་གར་གོ་ཤེས་ཅན་པོ་ང་ཏང་ཆོས་ཅོས་སེ་ཇ་ཡིག་ཏེ་མ་ན་གོ་ཤེས་སི་མ་ན་ཧག་ཨིན་ནོག་ལེ། ག་མ་ན་ང་ཏང་ཚང་མའི་རའིཊ་ཨིན་ནོག། ཏེ་རའིཊ་པོ་ཀི་ལེར་ལི་མེན་ཤན་ཅོས་ཏེ་ཏེ་ཀ་ཅོ་མི་ཉན་ཟེར་ཏེ་དུག་ལེ། རང་ཇ་ག་ཨེ་ལོཊ་ཅོས་ཏེ་སྟིང་ནང་ཏེ་ཡང་དུག་མི་ཉན་ཟེར་ན་ཀ་རུ་ཉན་ཅན་ཅིན་ཟེར་ཁན་པོ་ཏེ་ཀ་མེན་ཤན་ཅོས་ཏེ་མེད་ག་ལེ། ཏེ་ང་མང་པོ་ཌི་ཊེལ་ཡང་མི་ཆ་ངེ་ཅེ་ཚང་མའི་ཊའིམ་པོ་མ་ཁོ་ནོག། ཏེ་ནེ་ཏེ་ཨོར་ཌར་པོ་ཅབ་ལེབས་སེ་ 1961 ནི་ཨོར་ཌར་པོ་ཅབ་ལེབས་པ་སང་ང་ཞ་ཏེ་ཙ་ན་སི་ང་ཞི་ཏེ་ཙ་ན་སི་དགེ་བཤེས་ཌང་ཌང་པ་ཝ་ཁ་ན་བཞུགས་སེ་ནོག། ཁོང་ཧེ་ཊི་ནང་ང་དག་ས་ཡོད་ཁན་ནི་ཀོན་སི་ཊྲག་ཤན་པོ་ཀམ་ར་བཞི་ཀ་ཀ་ཅིག་ཅིག་ཀ་ཤིཊ་བཏང་པ་སང་ཏེ་ང་ཞི་སྐུ་གསུང་ཐུགས་རྟེན་པོ་བ་ཅ་ཅོས་སེ་ནོག། བ་ཀི་ང་མ་རོབ་ཞིག་སེ་སོང་སེ་མེད་ཀྱག། དག་ས་ཡོད་ཁན་ནི་ཀོན་སི་ཊྲག་ཤན་པོ་མཛད་ཀྱག་ལེ། ཏེ་ཅོས་ཏེ་ཅོས་ཏེ་ 1969 ནི་ཏེ་ 10 ཡརས་པི་ཡང་ན་ཀར་གིལ་ལི་ནང་ངེ་ཚང་མ་ཟེར་བེ་ཏེ་ལེ། ཏེ་ནང་ན་ང་ཏང་སེམས་པ་ལོག་པ་ཡོད་ཁན་ང་ཏང་ཇུས་ངན་ཡོད་ཁན་མི་ཁ་ཅིག་གིས་པྲོ་པ་གན་ཌ་ཅོས་སེ་ཏེ་ནེ་ཏེ་ཀ་ཇལ་ས་ཇུ་ལུས་ནང་སི་ཅུ་ཨེ་ཤན་པོ་མ་ན་ཀྲི་ཊི་ཀལ་སོང་པ་སང་ 1969 ནང་ཨི་ཨོར་ཌར་པོ་ལ་ཅེན་ཇ་ཁོང་ཀྱག་ལེ། ཏེ་ནེ་ཏེ་སྟིང་པོ་ན་ 1961 ནི་ཨོར་ཌར་སྟིང་པོ་ན་ཡང་ང་ཞི་ཏེ་ཙ་ན་སི་ཕ་མེས་པོ་ནི་བརྩོན་འགྲུས་མ་ཧྲན་ཏེ་ཅོས་ཏེ་ 1980 81 ནི་ནང་ཨི་ཨོར་ཌར་ནང་བཞིན་ལེ། ཨི་ཨོར་ཌར་ནང་བཞིན་ཀོན་སི་ཊྲག་ཤན་མཛད་ཀྱག། ཀའི་ནང་ཀམ་ར་ཁོ་དུ་ཀན་གསུམ་མི་ལེ། ཀའོ་ངེ་ཞི་ཚང་མ་བ་སེ་ང་ཏི་མི་རྒད་པོ་ལ་རྒྱུས་ཡོད་དོ། དུ་ཀན་གསུམ་ 3 ཕིཊ་ཚུགས་པ་ཁྱོངས་སེ་དུ་ཀན་ནི་ཤ་ཊར་བཏགས་སེ་སྟིང་ན་ས་ཌན་ལི་ང་ཏང་ཐང་སྐམ་མི་ཏེ་ནང་ན་བུ་མོ་ 80 90 ཡོངས་ཏེ་ པུ་ར་ཌིས་ཊྲོའི་ཅོས་སེ་རྡོ་རེ་རེ་ནེ་རེ་རེ་ཨང་དང་སྐྱལ་ལེ་དེ་ཁོ་ཤ་ཊར་མདུན་ཅག་སྟེ་ཆ་ཁ་ནོག་ལེ། ཏེ་ནེ་ང་དེ་ཀོན་ཕིའུ་ཆ་ཡ་ལེ་ཀི་ཀོན་སི་ཊྲག་ཤན་ང་ཏང་ཀ་མར་ཤལ་ལི་ས་བའི་ཀ་ང་ཅི་ཕ་མེ་སྤོན་ཅོ་ཙ་ན་ཏེ་ཙ་ན་ཅོ་མ་ཅོ་སུག། ཏེ་ནེ་ང་ཏང་དགོན་པའང་མེན་ཟེར་དུག། ཏེ་མ་ན་ཀི་ལེར་ཆ་གོས་ཤེས་དུག་ལེ། ང་ཏང་རི་ལི་ཇི་ཡས་ཧེཌ་སི་པེ་ཤ་ལི་IKMT ནེ་ཨིས་ལམ་སི་ཀུལ་ལ་ངས་ཏེ་ཞུ་ཡིན་ཨི་ཀི་ལེར་ང་ཏང་མཛད་གོས་ཤེས་དུག། ཏེ་1981་ན་བཏང་སེ་ང་ཨི་ཏུ་ཡུ་རོ་ཚུགས་པ་ལེ། ང་ཅི་ཕ་མེ་སྤོན་ན་མང་པོ་འདི་ཌི་མཱནཌ་ནུན་བཏང་བཏང་མ་ན་གྲོངས་སེ་མེད་ཀྱག། ཏེ་ཡུ་རོ་ཚུགས་པ་ཨེག་ཆེ་ཀ་གཱཌ་པོ་ཏེ་དགོན་པའི་ཀ་དུག་ག་པིན་ལེ། ང་ཅི་ཅི་ཨི་ཝེནཊ་ཅིག་ཅོ་ན་དང་པེ་15་བཞི་པེ་15་ཅོ་ན་སི་པེ་ཤ་ལི་དོ་ཨི་ཝེནཊ་ཏེ་ཙ་ན་ང་རང་ཨིན་ནང་པུ་ལིས་ནང་ལན་ཐོག་ཅིག་གཉིས་ཁྱེར་ཤེས་ཅིག་ལེ། ཏེ་རྡོ་བུད་ཁན་པོ་རྡོ་སྟག་པའི་ཀ་ཅབ་སྟག་པ་ན་པུ་ལིས་ཅ་ལོ་བའི་ཨོར་ཌར་ནི་ཟེར་ང་རང་ཁྱེར་ཤེས་ཅིག། སྒོ་ལེ་ཚར་ཅིག་སྒོ་པེན་བཏང་སེ་ང་རང་ཁྱེར་ཤེས་ཅིག་ལེ། ཏེ་ནེ་ང་ཉེ་ཞ་ཚང་མ་གཟིགས་སེ་ནི་ནོག། ཏེ་ནང་པོ་རྩིགས་སེ་ཡོད་ན་ང་ཏི་ཁང་པ་ཁང་གོག་ཡུལ་མང་པོ་ཡོད་ནོག། ཏེ་དག་ས་ཚུགས་པ་རྡིབ་ནང་ཤང་ཏ་རིག་བུ་ཏེ་མ་ན་རོབ་མ་རྡིབ་ཡོད་ལེ། ཏེ་མ་ཊོ་ཊ་ལི་རྡིབ་ཅེས་པོ་ལ་ཏེ་ཅུས་ངན་ཅིག་ཙོགས་ཤིག་མཐོང་དུག། ཏེ་གཱཌ་པོ་ཏེ་ཙ་ན་སི་ཧུ་ཀུ་མད་ཏི་ང་ཏང་གོ་མེན་ནི་ཨོར་ཁོ་ཅི་བ་ཙུག་མི་སི་ལི་ཡུས་ཅོས་ཏེ་ཏེ་ཙོགས་ལ་ཅུས་ངན་ཅོས་ཏེ་ཏེ་བོ་རྡིབ་སེ་དག་ས་འདི་ཧ་ལ་ཏེ་ཀ་ལེབས་སེ་ནོག་ཟེར་ཁན་པོ་ངས་ཀི་ལེར་མེན་ཤན་ཅོ་ལེ། ཏེ་ནེ་ཏེ་མེན་པ་པུ་ར་འཛམ་བུ་གླིང་ནང་མ་ན་རི་ཀོཌ་ཅིག་27་མནཐ་ 1995་ན་བཏང་སེ་1997་ཚུགས་པ་ལ་དྭགས་བུ་དིསྚ་བྷ་རན་ཆ་ཀར་གིལ་ཧེ་ཊི་ནང་ང་ཅི་དྷར་ན་བཏང་སྤིན་ལེ། ཏེ་ན་པོའིནཊ་གསུམ་བཞི་ང་ཏང་དག་ས་ཚུགས་པ་ཌིས་ཀས་ཆ་ཁན་ནི་སྐོར་པོ། ཏེ་མ་ཚད་ཡ་ལེ། ཏེ་མ་ཚད་ཉེ་ཞ་ཚང་མ་གཟིགས་ནོག། དོ་ཀོ་ནལ་མེ་ནེ་ཏེ་ན་བཏང་སེ་མེད་ཀྱག། ཁ་ས་ར་ནམ་བར་མེན་ཤན་ཅོས་སེ། ཏེ་ན་དོ་ཀོ་ནལ་ལི་ཁ་ས་ར་ནམ་བར་པི་ནང་ང་BSNL་ལ་པི་ཞིག། ཧའི་སེ་ཀེན་ཌ་རི་པི་ཞིག། མ་ཚད་པའི་རོཌ་གཉིས་ཏེ་ནེ་ཀ་ནེ་ཁྱེར་ཏེ་ཡོད་ལེ། དག་ས་ཏེ་ནང་ན་ཨརཊ་མར་ལ་ཏེ་ཚང་མའི་ནང་མ་ན་སྟོར་རེ་མེད། ཏེ་མ་ཚད་པའི་ང་དང་ཅིག་CC་སཱ་ཧེབ་ང་ཅི་པུ་ར་ཊིམ་ཚང་མ་སོང་སྟེ་ཏེ་ཞུ་བ་ཕུལ་སྤིན་ཙམ་ཞིག་ཏེ་ཡུལ་ལི་ནང་ང་ཀ་ན་ཊྲན་སི་ཕོར་མར་ཁན་པང་མ་ཏེ་ན་ང་ཅི་ཨེག་ཀ་ནལ་ཀུཤ་མ་ལེ་ཡོད་པ་ཏེ་ན་ན་བཏང་སྟེ་འདུག་ལེ། སི་པེ་ཤ་ལི་ང་ཅི་ཨེཌ་མི་ནིས་ཊྲེ་ཤན་ལ་ལན་ཁ་ཅིག་ང་ཅི་ཞུ་བ་ཕུལ་ཨིན། ཏེ་ཊྲན་སི་ཕོར་མར་ཏེ་ཀ་ན་འཐེན་དགོས་སེན། ཏེ་ང་ཅི་ཇ་ག་བོ་ཙམ་ཞིག་ཡོད་ན་ཏེ་ཀ་ཏེ་ཊྲན་སི་ཕོར་མར་བཏང་སེ་ཇ་ག་ག་ཡུལ་ལ་ཁྱེར་ན་ཏེ་ཡུལ་ལི་ཇ་ག་ཀ་བཏང་སེ་ཏེ་ཊྲན་སི་ཕོར་མར་འཐེན་དགོས་སེན་ཟེར་རེ་ཏེ་ཞུ་བ་ཕུལ་ཨིན། ཡང་མང་པོ་ངས་དུས་མང་པོ་ཆེན་དྲག་ཏེ་ཕེ་ཐུགས་རྗེ་ཆེ་ཞུ། سر، خاص کر جو دانگ پے་15 کے بعد جو اسٹیٹمنٹس ہمیں کرگل میں ریلیجس آرگنائزیشنز کی طرف سے دیکھنے کو ملا، اس میں خاص کر IKMT کی طرف سے اس طرح کے بیان دیکھنے کو ملا کہ اس سے پہلے جتنے بھی ریلیجس آرگنائزیشنز ہیں اور جو بدھسٹ آرگنائزیشن کے ساتھ، LHDC کے ساتھ ایک میٹنگ ہو کے وہاں پہ ایک ریزولوشن بھی پاس ہوا ہے۔ اس طرح کے بیان دیا کہ آنے والے سمے میں الگ سے جو ہیں کرگل کے قربتھنگ ایریا میں ایک لینڈ پرووائیڈ کیا جائے گا اور وہاں پہ کنسٹرکشن ہوگا، اور جو آلریڈی ایگزسٹنگ ارلیئر جگہ ہے، اس حوالے سے اس پہ کچھ رائے، جو ہے ایک کنکلوژن نکلا ہے، اس طرح کی اسٹیٹمنٹ انہوں نے دیا۔ تو اس پہ آپ کیا کہیں گے؟ جیسے میں نے آپ کو پہلے بتایا ہمارے اسٹیٹمنٹ میں کہ جو ہمارا خاص کر اوپر کمبتھنگ ہے، جو پلیٹو ہے، وہاں پہ آپ لوگوں کو پتہ ہے، پہلے میں میڈیا میں کئی بار آ چکا ہے۔ وہاں پہ یہ ہوا کہ وہاں پہ جو ہے ہمیں زمین دینے کی بات ہوئی تھی اور اس سلسلے میں ہمارے LBA برانچ کے پریزیڈنٹ کی اس میں کئی بار ڈیلیگیشن جو ہے CC صاحب سے ملے ہیں۔ تو انہوں نے یہ کہا کہ بھئی وہاں پہ جو لینڈ ہے وہ آرمی جب ہمیں ہینڈ اوور کرے گی تب ہم آگے اس کے بارے میں سوچیں گے۔ تو ابھی تک تو آرمی نے ہینڈ اوور کیا نہیں، نہ ہی ہمیں ابھی کرنٹ سچویشن میں یہ لگتا ہے کہ آنے والے ٹائم میں بھی ہمیں کوئی اس میں امید نہیں دکھتا ہے کہ یہ جو ہے لینڈ جو ہے وہاں پہ ملے گا۔ تو لیکن آپ نے جیسے ریفرنس دیا اس اسٹیٹمنٹ کا، AKMT کا اور ان کا خاص کر LHDC کے ساتھ مل کے ایک جوائنٹ سبھی ریلیجس آرگنائزیشن کی طرف سے ایک ڈیسیژن کی بات کی انہوں نے کہ سب مل کے آنے والے سمے میں جو کنسٹرکشن ہے وہ کرنا ہے۔ اور دوسری بات سر، جس طرح سے آپ نے یہ قربتھنگ کی بات کی، اس حوالے سے ریسنٹلی جب مائنارٹی افیئرس کے جو ممبر آئے تھے، رنچن لمو کرگل، کانفرنس ہال میں ایک میٹنگ ہوا، وہاں پہ ADC صاحب نے بھی کلیئرلی کہا کہ لینڈ جو ہے آپ لوگوں کو آنے والے سمے میں جلد سے الاٹ کر رہے ہیں، اور انہوں نے اتنا یقین دیا کہ وہاں پہ شاید پریزیڈنٹ تھا، تو لینڈ کے حوالے سے فائنل پروسیس پہ، تو اس حوالے سے کہیں فالو اپ میں بھی کہیں کمی تو نہیں رہا ہے؟ نہیں، نہیں، ہماری طرف سے کئی بار ڈیلیگیشن جا چکا ہے اور اس میں بھی خاص کر جو وربل ہمیں جو کمٹمنٹ ملا ہے، اس میں یہ ملا ہے کہ وہاں پہ جو آپ کو لینڈ دیا جائے گا، وہ سرائے کے لیے دیا جائے گا اور وہ بھی جو ڈپارٹمنٹ کی طرف سے وہ خود کنسٹرکٹ کر کے دیں گے۔ آپ لوگوں کو پتہ ہے، جب گورنمنٹ کوئی بلڈنگ بناتا ہے تو اس کو بلڈنگ بنا کے ہمیں جو ہے ہینڈ اوور کرتی ہے۔ तो जैसे अभी इस्लामिया स्कूल के खासकर प्रेसिडेंट साहब का जो स्टेटमेंट है कि वहाँ पे 4 कनाल जो है गवर्नमेंट की तरफ से ऑर्डर निकाल के आपको गोनपा वहाँ पे बनाने के लिए दिया गया है, वो सरासर गलत है, क्योंकि अभी तक सिर्फ वर्बल कमिटमेंट है, उस पे कोई भी ऑर्डर कुछ भी हमारे हाथ अभी तक नहीं आया है। खासकर आपने सर 1961 की जिक्र की और सर ने 1969 की पार्शियल जो मॉडिफिकेशन हुआ है उस हवाले से भी जिक्र की। तो 1961 से अभी तक कहीं सुप्रीम कोर्ट में भी चैलेंज कर सकता था या कोर्ट में भी चैलेंज कर सकता, उस हवाले से कहीं आप लोगों ने प्रोसेस आगे नहीं बढ़ाया। और जो अभी existing government order है, अगर बनाने दिया जाता है तो एग्जिस्टिंग जो मॉडिफिकेशन ऑर्डर के हिसाब से आप लोग बनाएंगे या गोनपा कंस्ट्रक्ट? जिसे आप लोगों को पता है, 1961 में जो पहला ऑर्डर है, जो ओरिजिनल ऑर्डर है गवर्नमेंट की तरफ से, उसमें क्लियर कट लिखा है कि ये जो लैंड है वो बुद्धिस्ट कम्युनिटी को दिया गया है for construction of Buddhist temple and सराय। तो उसी तहत हम जो है लगभग 1969 तक उस पे हमने कई बार हमारे कम्युनिटी ने कोशिश किया वहाँ पे गोनपा कंस्ट्रक्शन करने के लिए, लेकिन उसको जैसे संपेल साहब ने बताया, बिल्कुल भी हमें बनाने नहीं दिया गया। उसमें कोई ना कोई ऑब्जेक्शन आया, लोगों ने उसमें काफ़ी रेजिस्टेंस दिखा के हमें जो है बिल्कुल भी उस दौरान में भी बनाने नहीं दिया गया। लेकिन जो अभी संपेल साहब ने बताया, जो 1969 में जो ऑर्डर आया, वो हम कहते हैं जो ओरिजिनल ऑर्डर जो हमें मोनेस्ट्री बनाने के लिए दिया गया था, उसको 1969 में जो पार्शियल मॉडिफिकेशन किया, वो बिल्कुल हमारे अगेंस्ट है, क्योंकि हमें करगिल में जहाँ पे लैंड है वो हमें चाहिए था गोनपा बनाने के लिए, जो हमारा डिमांड था, और उसको गवर्नमेंट ने ऑर्डर दिया था और हमने उस पे काम भी करना शुरू किया था, लेकिन बीच में उसको जो है कोर्ट में चैलेंज नहीं किया आप लोगों ने? कोर्ट में नहीं कोर्ट में हमने नहीं किया, लेकिन कोई भी ऐसी जगह नहीं है, चीफ मिनिस्टर से लेकर गवर्नर से लेकर या सेंट्रल लेवल के भी होम मिनिस्टर तक लेकर, इसके बावजूद जैसे हमने बताया, यहाँ पे हमने लगभग 2 साल कंटिन्यूअसली धरना किया इसी पॉइंट पे कि हमें जो है पहले यहाँ पे ज़मीन दिया गया था, लेकिन जम्मू एंड कश्मीर गवर्नमेंट के इस ऑर्डर जो उसमें मॉडिफाई करके, चेंजेस करके कमर्शियल के लिए दिया गया। तो उस चीज़ पे हमने हर जगह मेमोरेंडम दिया और हमने प्रोटेस्ट भी किया कि हमारे साथ जो है ये नाइंसाफ़ी है, डिस्क्रिमिनेशन है। अब इसको इस तरह से भी लेकर देखिए ना, जैसे खासकर मैं इस्लामिया स्कूल और आईकेएमटी से पूछता हूँ, अगर यही चीज़ आप लोगों के साथ हुआ होता, आप लोग अपने आप को हमारे जगह पे रख के देखो, मान लो गवर्नमेंट ने आपको जो है मस्जिद बनाने के लिए ज़मीन दिया होता और उसको कुछ सालों बाद अचानक गवर्नमेंट जो है उसको चेंज करके ये कह दे आपको कि आपको यहाँ पे कमर्शियल के लिए है, आप यहाँ पे मस्जिद नहीं बना सकते हैं, जबकि आपका डिमांड मस्जिद के लिए लैंड है और आप उसके ऊपर काम भी कर रहे हो, तो आप खुद सोचो कि किसी चीज़ को जो ऑलरेडी एग्जिस्ट करती है उसको एकदम से गवर्नमेंट जो है चेंज करे, तो आप खुद सोचो। तो हमारे साथ खासकर आप लोगों को पता है लद्दाख में जम्मू कश्मीर से जो है अलग होने के लिए कितना स्ट्रगल हुआ, कितने वो करने के बाद आज की डेट में यूटी बना। उसका मेन रीज़न क्या था? क्योंकि इसी तरह का जो है हमारे ऊपर डिस्क्रिमिनेशन होता था। और ये जो है एक प्राइम एग्जांपल है गवर्नमेंट मशीनरी को मिसयूज़ करके किस तरह से एक पर्टिकुलर कम्युनिटी को आप सप्रेस करते हो, क्योंकि ऑलरेडी हमारा जो फंडामेंटल राइट है रिलीजियस प्रैक्टिस का, उसके लिए गवर्नमेंट ने बाज़ाब्ता ऑर्डर दिया है और उसको आप 10 साल बाद अचानक से एकदम से उसमें मॉडिफिकेशन लाके ये कहते हो कि भई आप अपना जो रिलीजन जो है प्रैक्टिस नहीं कर सकते हो, लिहाजा आपको यहाँ पे इसको कमर्शियल के लिए यूज़ करना पड़ता है। तो ये तो हम मानते हैं कि गवर्नमेंट जो है किसी पर्टिकुलर कम्युनिटी को जानबूझ के सप्रेस करने के लिए, डिस्क्रिमिनेशन करने के लिए इस तरह का ऑर्डर लगाया गया, जिसके हम सख्त वो करते हैं और हमने बहुत प्रोटेस्ट भी किया इस चीज़ के बारे में। सर, लद्दाख के लोग, कम्युनल हार्मोनी के हवाले से लद्दाख एक मिसाल कहा जाता है और दूसरी जानिब जब इस तरह की इश्यूज आता है, लद्दाख के लोग काफ़ी इमोशनल है, चाहे बुद्धिस्ट हो या मुस्लिम हो। तो इस इशू को आप लोग डायलॉग के ज़रिए हल करने की कोशिश क्यों नहीं करते हैं? जब प्रेस कॉन्फ्रेंस करते हैं, यहाँ से भी आपका point of view आता है और उसका रिएक्शन दूसरे रिलीजियस ऑर्गेनाइजेशन से भी point of view आता है, तो पब्लिक में एक तो इमोशनल अटैच होता है और दूसरा कम्युनल हार्मोनी पे ठेस पहुंचने की भी असरात रहता है जब इस तरह की सेंसिटिव इश्यूज पे पब्लिक डोमेन में प्रेस कॉन्फ्रेंस या बयानात देते हैं। तो इसको सीधे रिलीजियस ऑर्गेनाइजेशन से मिल के डायलॉग के जरिए आप हल करने की कोशिश क्यों नहीं करते हैं? इसके लिए ना हमने पहले हर रिलीजियस ऑर्गेनाइजेशंस, हर पॉलिटिकल ऑर्गेनाइजेशन को स्पेशली खतक लेके और स्पेशली सीसी साहब को क्लियर मेंशन किया था कि हमें एक सेंट्रल प्लेटफॉर्म पे सबको गैदर करके इसके ऊपर बात किया जाए बोल के। ये सब करने के बाद उस पे कोई अभी तक एक्शन नहीं हुआ। एक बार नहीं, दो तीन बार हमने ये प्रोसेस किए है, लेकिन हम एक प्लेटफॉर्म पे अभी तक आ नहीं पाए। जैसे छेवांग साहब, आपने फरमाया कि ये वाला जो इवेंट था टांपे चोवा को लेके, ये काफ़ी तारीखी यानी कि हिस्टोरिकल इवेंट आज अभी तक का था जो कल आप लोगों ने ऑर्गेनाइज किया, जिसमें हमने his eminence Rinpoche chief guest रखा। रिनपोचे के हवाले से अगर हम बात करें, वो न सिर्फ इतने लद्दाख के रिनपोचे हैं सर, वो national, international level के, उसके करोड़ों में फॉलोअर्स भी हैं सर, हिंदुस्तान के साथ साथ बाहर भी हैं। तो इसमें आपको, जिस तरह हमारे साथी जर्नलिस्ट ने फरमाया कि सबको कॉन्फिडेंस में लेके डायलॉग के ज़रिए भी आप ऐसे इवेंट्स कर सकते थे सर। और हमें पता है, जब से मैंने होश संभाला सर, 61 की आप बात करें, मैं 80s के बाद की बात कर रहा हूँ, तब से मैंने यही देखा सर कि एरिया जो है थोड़ा डिस्प्यूट है। अभी आप लोग कुछ रेवेन्यू रिकॉर्ड्स भी बता रहे हैं, 61 के बता रहे हैं, 69 के भी बता रहे हैं। तो यही आपको high level programme करने से पहले, रिनपोचे को यहाँ मतलब इनवाइट करने से पहले तमाम स्टेक होल्डर्स से मिलके, डिस्ट्रिक्ट एडमिनिस्ट्रेशन को कॉन्फिडेंस में लेके, लद्दाख पुलिस को कॉन्फिडेंस में लेके, या उसके अलावा हमारे जितने भी रिलीजियस ऑर्गेनाइजेशन है उनको लेके आप ये प्रोग्राम इवेंट करता, क्या पता सक्सेस भी हो सकता था सर। और आपने डिनर, लंच के लिए भी काफ़ी स्टेक होल्डर्स को आपने बुलाए थे, तो शायद मुझे लगता है सिख कम्युनिटी के अलावा किसी ने भी अटेंड नहीं की। तो मौका बहुत ही गनीमत था सर। उस दिन रिनपोचे खुद यहाँ आना हमारे लिए बहुत बड़े फ़ख्र की बात है सर। सिर्फ बुद्धिस्ट कम्युनिटी के नहीं, हमारे लिए भी बहुत बड़े फ़ख्र की बात है रिनपोचे खुद यहाँ आना। तो उस वक़्त अगर तमाम स्टेक होल्डर्स वहाँ आ जाते, तमाम हमारे रिलीजियस ऑर्गेनाइजेशन आ जाते, तो वहाँ कुछ ना कुछ डायलॉग, जैसा हमारे साथी जर्नलिस्ट ने भी बोला कि ये डायलॉग के ज़रिए तो कुछ भी हो सकता है। तो ऐसे आइडियाज़ लेके आप लोग क्यों नहीं चला सर? पहले कॉन्फिडेंस में आपने क्यों नहीं लेंगे? जैसे मैंने अपने स्टेटमेंट में भी आप लोगों को क्लियर किया कि जब तांगपे चोंगा हम हर साल मनाते हैं, 1961 से कंटिन्यूस मना रहे हैं, लेकिन इस साल स्पेशली रिनपोछे जी ने आना था, इसलिए सबसे पहले हमने सीसी साहब को इन्फॉर्म किया, क्योंकि डीसी साहब को इन्फॉर्म किया और एसएसपी साहब को भी इन्फॉर्म किया, क्योंकि जैसे मैंने पहले बताया, जब भी हमारे रिनपोछे या कोई भी वीआईपी आते हैं तो ऑब्वियसली हमें एडमिनिस्ट्रेशन को कॉन्फिडेंस में लेना होता है, वो हमने किया। और जैसे आप कह रहे हो कि बाकी रिलीजियस ग्रुप को, तो जब रिनपोछे का प्रोग्राम कंफर्म हुआ, एडमिनिस्ट्रेशन से हम लोगों ने मिलने के बाद, उनको इन्फॉर्म करने के बाद, उसके बाद इमीडिएटली हमने कारगिल में जितने भी रिलीजियस ऑर्गेनाइजेशन है, आईकेएमटी, इस्लामिया स्कूल, जैसे मैंने पहले बताया, जितने भी रिलीजियस ऑर्गेनाइजेशन है, पॉलिटिकल ग्रुप्स है, उसके अलावा भी हिंदू कम्युनिटी, सिख, सबको हमने इनविटेशन दे के हमने सबको खाने पे इनवाइट करके उनको बुलाया। और ये इसलिए बुलाया क्योंकि एक तो हमारा बहुत बड़ा दिन था, रिनपोछे जी आ रहे हैं, तो हम चाहते थे कि ये जो सेलिब्रेशन है वो हम अकेले ना मना के हमारे जितने भी कम्युनिटीज़ हैं यहाँ पे, खासकर डिस्ट्रिक्ट कारगिल में, उन सबको हम इनवाइट करके दा कारगिल में हमने रिनपोछे जी के साथ हमने लंच रखा था। हमारा इंटेंशन यही था कि हमारा इतना बड़ा प्रोग्राम है, इतना बड़ा हमारा ऑस्पिशियस डे है, तो हम चाहते थे कि सारे लोग जो है मिलकर हम जो है इसको मनाएं। अनफॉर्चुनेटली, जैसे खालू साहब ने, आपने खुद कहा, अनफॉर्चुनेटली करगिल डिस्ट्रिक्ट से हमारे रिनपोछे यहाँ पे आने के बाद, हमने इनविटेशन देने के बावजूद भी, खासकर इस्लामिया स्कूल हो या आईकेएमटी हो, ये सारे जो है उन्होंने अटेंड नहीं किया। हमें नहीं मालूम किस वजह से अटेंड नहीं किया, लेकिन हमारी तरफ से हमारा जो इंटेंशन और हमारा इनिशिएटिव ये था कि सब लोग हम मिलजुल के बैठ के इन चीज़ों को आपस में बैठ के हम लोग सेलिब्रेट करें। तो हमारी तरफ से ऐसी कोई कमी नहीं है। हमने सबको जो है इसको वो किया है, एडमिनिस्ट्रेशन को भी इन्फॉर्म किया और उनको भी इनवाइट किया, सारे रिलीजियस हेड्स को भी और पॉलिटिकल हेड्स को भी हमने इस फंक्शन में इनवाइट किया था, लेकिन वो नहीं आए। वो उनका कारण हमें नहीं मालूम, वो क्यों नहीं आए, लेकिन हमारी तरफ से इसमें कोई कमी पेशी नहीं है। हमने इसमें बिल्कुल भी पूरे खुले दिल से, सच्चे दिल से हमने सबको इनवाइट किया था कि हम सब मिलजुल के बैठें, टेबल पे बैठें, मिलजुल के हम लोग आपस में अपना जो क्या नाम है, रिलेशन है और जो कम्युनल हार्मनी है, उसको बरकरार रखें। और जो रिनपोछे जी ने आप लोगों के साथ जो प्रेस कॉन्फ्रेंस दिया था, उसमें भी रिनपोछे जी का यही मैसेज था कि हम सब जो है कम्युनल हार्मनी के साथ, ब्रदरहुड के साथ, टॉलरेंस के साथ एक दूसरे से मिल के रहें। तो हमारी तरफ से इसमें कोई कमी पेशी नहीं, हमने अपना सब कुछ किया। सर, ये थोड़ा इम्पोर्टेंट है करना। एक बहुत बड़ा प्रोग्राम आप ऑर्गेनाइज करने जा रहे थे तो कहीं काथुस्तान जो है नज़र नहीं आ रहे थे, क्योंकि उसका तो इन्वॉल्वमेंट इसी प्रोग्राम में लद्दाख बुद्धिस्ट एसोसिएशन के वो बहैसियत चीफ है, प्रेसिडेंट है, उसे भी आना चाहिए था। अगर काथुस्तान को जिस तरह में लोग मानते हैं, करगिल में भी उसके काफ़ी मानने वाले हैं सर सिद्धांत का, तो काथुस्तान भी वहाँ होता है तो क्या पता बाकी हमारे स्टेक होल्डर्स भी आ जाते, कुछ ना कुछ सॉल्यूशन रिनपोछे के सामने निकल आ जाते। क्या वजूहात रही? बिल्कुल जी, एक मिनट। ये बिल्कुल आपका खालू साहब का सही बात है, क्योंकि जैसे मैंने पहले ही कहा, इस फंक्शन में हमने सबको, सारे स्टेक होल्डर्स को हमने इनविटेशन दिया। हमने एलबीए प्रेसिडेंट कागा थुप्स्तान सेवांग को भी दिया, और एलजीए प्रेसिडेंट गेन शेटुप चंबा को भी दिया, LBA youth wing के प्रेसिडेंट को भी दिया। लेकिन आप लोगों ने खुद देखा होगा मीडिया उसमें कि एलबीए लेह का जो है गेशेस जो वाइस प्रेसिडेंट है, डॉक्टर छेवांग यांगजोर, उन्होंने अटेंड किया था। उन्होंने अपने स्पीच में भी बोला कि वो जो है एलबीए लेह को रिप्रेजेंट करके आ रहे हैं, क्योंकि कागा थुप्स्तान को एक इमरजेंसी मीटिंग की वजह से वो अटेंड नहीं कर पाए, अदरवाइज उन्होंने आना था। तो आप लोग मीडिया रिकॉर्ड में भी है, स्पीच में उन्होंने साफ कहा कि वो जो है एलबीए लेह को रिप्रेजेंट करके वहाँ पे आए हैं। तो उन्होंने फंक्शन भी अटेंड किया और लंच में भी वो प्रेजेंट थे। इसी के साथ साथ LBA youth wing का जो प्रेसिडेंट है मिस्टर रिग्जिन, वो भी जो है उनके जो टीम भी, वो खुद भी उस फंक्शन में भी आए थे और लंच में भी आए थे। और इसके अलावा भी आप लोगों को पता है, जैसे खासकर कल LBA, LGA, LBA women's wing और LBA youth wing अभी हमारे एलबीए ब्रांच के टूर पे हैं। कल ही हमारे एलबीए इसी ऑफिस में उनके साथ जो है हमारी मीटिंग हुई है और उसमें कागा थुप्स्तान और एलजीए और LBA youth wing और एलबीए वुमेन्स ने, उन्होंने हमारा जो कल तंगपे चोंगा का जो प्रोग्राम था, जो हमने प्रोग्राम ऑर्गेनाइज किया और जो कुछ किया, उनको बिल्कुल उन्होंने बहुत ज़्यादा अप्रिशिएट किया, सपोर्ट किया और उन्होंने इंश्योर किया कि आने वाले टाइम में भी हमें जो है फुल सपोर्ट देंगे। और उन्होंने ये भी उस मीटिंग में भी ये भी उन्होंने वो किया है कि अभी आज भी उनका टूर चल रहा है, अभी वो बहुत खरबू में हैं, इसके बाद वो लेह वापस जाएंगे। तो लेह पहुंचने के बाद वो जो है लद्दाख Buddhist association, Ladakh Buddhist youth wing, Ladakh Buddhist association women's wing और लद्दाख गोनपा एसोसिएशन सारे एक joint press conference करने वाले हैं। खासकर कल जो तंगपे चोंगा हमने मनाया और खासकर जो करगिल गोनपा का जो इशू है उस पे लेके जो है वो कल परसों जो है वो वहाँ पे एक joint press conference देने वाले हैं। तो हमने उनको इनवाइट भी किया और वो सब प्रेजेंट भी थे और उन्होंने हमारे कल जो तंगपे चोंगा हमने जो वहाँ मनाया उनको अप्रिशिएट भी किया, सपोर्ट भी किया और इंश्योर किया आने वाले टाइम में करगिल गोनपा से लेके रिलेटेड जो भी इश्यूज होगा उनको हमें जो है फुल सपोर्ट देंगे और इसी रिलेटेड वो कल परसों जो है लेह में प्रेस कॉन्फ्रेंस भी देने वाले हैं। सर, गवर्नमेंट से आप किस तरह की अपील करना चाहिए, क्योंकि आपका मानना है कि गवर्नमेंट की तरफ से बार बार वर्बल एश्योरेंस मिला है, खासकर एनएचडीसी की तरफ से, एडीसी करगिल मुतुप साहब ने भी बयान दिया है इस पे लैंड अलॉटमेंट के हवाले से। उसमें पब्लिक की तो कमजोरी नहीं है, उसमें एडमिनिस्ट्रेशन की कमजोरी है। तो उस हवाले से किस तरह की अपील आप करना चाहेंगे? हम एडमिनिस्ट्रेशन से और हिल काउंसिल से ये अपील करेंगे, खासकर जो हमारे जो जेन्युइन जो डिमांड्स है, खासकर क्रेमेशन के लिए हमें जो लैंड और इसी तरह से सराय कंस्ट्रक्शन के लिए जो हमारे लोग यहाँ पे ट्रैवल करते रहते हैं, उनके लिए जो लैंड हमने उनको बोला है, वो जो है जल्दी से जल्दी, जितना हो सके जल्दी से जल्दी हमें प्रोवाइड करें, क्योंकि कई साल हो गए। रिसेंटली आप लोगों को पता है, हमने प्रेस कॉन्फ्रेंस करके कितना हमने बोला है। तो मेरे ख्याल से हमें लगता है कि हिल काउंसिल की तरफ से भी इसमें जो है इस ऊपर जल्दी से जल्दी कोई ना कोई कंक्रीट डिसीजन लेके इसको जल्दी से सॉल्व करना चाहिए। अदरवाइज ये जो प्रॉब्लम जो वो एग्जिस्ट करती रहेगी। हम बार बार मीडिया में आएंगे, बार बार हम प्रोटेस्ट करेंगे, क्योंकि ये बिल्कुल फंडामेंटल बेसिक हमारी डिमांड है, शमशान घाट के लिए लैंड, सराय के लिए लैंड। तो ये सारी चीज़ें जितना जल्दी हो सके वो इनको हमें अलॉट करेंगे, उतना हमारे लिए, हम सब के लिए बहुत अच्छा है। जिस तरह शमशान घाट का आपने जिक्र किया कि शमशान घाट के लिए भी आपको जगह नहीं है, लेकिन हमारी नॉलेज में जो है पहले तो जो क्रिस्टल थान जो स्पोर्ट्स स्टेडियम था उसके बीच में एक तालाब है, उसके आसपास कहीं उनका अंतिम संस्कार किया जाता था। बाद में जहाँ पे हमारा इनका क्या बोलता है, अंधों की साइड में ही जहाँ फायर ब्रिगेड के, वहाँ पे शमशान घाट के लिए तो लैंड अलॉट किया हुआ है, वहाँ पे अंतिम संस्कार भी करते हुए हमने बहुत देखे हैं सर। उसके लिए ना पहले लैंड अलॉट किया था, इवन एडमिनिस्ट्रेशन ने उसको बना के पूरा फेंसिंग दे के दिया भी था, लेकिन कुछ अनासिर जो ना जो अमन नहीं चाहते हैं, उन लोगों ने उसको तोड़ ताड़ के बिल्कुल फिनिश कर दिया उसको। अभी अब उसको ढूंढने से नहीं मिलता है। इवन अभी वहाँ वो ज़मीन कहाँ है, वो शिनाख्त नहीं हो रहा है। इसलिए हम एडमिनिस्ट्रेशन से यही किया था कि अब उसको, जो पहले पुराना है, उसको हमको लाके क्लियर में वो करके दे दो बोल के। तब तो लेकिन आपको अभी तक अलॉटमेंट करके दिया था ना गवर्नमेंट ने? अलॉटमेंट तो किया है, लेकिन ग्राउंड पे वो बनने के बाद भी अभी नहीं है ना, वो तोड़ ताड़ के फेंक दिया, अभी उसका एक पत्थर भी नज़र नहीं आता है। तो वो कागजी तो आपके पास है? कागजी तो बहुत सारे लैंड है। इससे पहले ना हमको वो जो अभी जो पुराना टीसीपी है ना, वहाँ 2 कनाल लैंड है हमको कागज, हमारे पास उसका वो खसरा भी है, लेकिन वो लैंड ही नहीं है वहाँ। तो इसलिए हम बहुत बार उनको रिक्वेस्ट करने के बाद जितने भी एडमिनिस्ट्रेशन पे है, इवन अभी भी जो भी सीसी या एडीसी साहब ने जो बोल रहा है, तो उनसे हम ये रिक्वेस्ट कर रहे हैं भी आप प्रॉपर हमें खसरा नंबर के साथ बताओ ना, आप प्रॉपर मेंशन करके दो। जैसे कि हमारा गुम्पा का ये है, ये पूरा प्रॉपर खसरा नंबर के साथ, ये खसरा है, ये लैंड है, इस तरह से हमको कोई रेवेन्यू रिकॉर्ड तो हमको दे ना, हमारे हैंडओवर करे ना। तो ऐसे वर्बली बोलने से तो कुछ नहीं होने वाला ना। वर्बली बोल बोल के खामखा ये इसको, इशू को खामखा गर्म करते जा रहा है। इसलिए हम दोबारा अपील करना चाहते हैं, जितने भी स्टेक होल्डर है, जितने भी एडमिनिस्ट्रेशन है, जितने भी रेवेन्यू कंसर्न है, even DC, CC, सबसे कि इस प्रॉब्लम को सॉल्व करने के लिए जल्दी से जल्दी। इवन सीसी साहब ने हमको ये बोला, अभी हमने शमशान घाट जो है आप लोगों के लिए देखा है, हम उसको हिंदू के लिए अलग दे रहे हैं, सिख के लिए अलग दे रहे हैं, बुद्धिस्ट के लिए अलग दे रहा है, वर्बली बोला है, लेकिन अभी तक हमारे पास कोई डॉक्यूमेंट नहीं है। हम कई बार मिलने के बाद, और सरिया के लिए हमको इवन प्लेटो के मंदिर के सामने बोला था कि आप लोगों के लिए ये जगह है, लेकिन तब मिलेगा जब हमको आर्मी से हैंड ओवर मिलेगा। ये सब वर्बली है और कागजी पे कभी नहीं उतरा है। आखिरी सवाल तो होगा, चलो, ठीक है। लास्ट में हम यही बताना चाहते हैं कि उसको प्रॉपर कागज पे उतर के, हम शेख इस्लामिक स्कूल के शेख साहब को बताना चाहता है कि अगर उनके पास भी कोई डॉक्यूमेंट है तो उसको प्रॉपर पब्लिक में आए तो हमको पता चले कि भाई हमको ये ज़मीन है, क्या पता, हो सकता है हमको पता ना हो। कोई ऐसे मीटिंग हमारे साथ तो जब तक मैं पिछले 10-15 साल में इस सीरियसली मैं इन्वॉल्व हूँ, तो हमारे साथ तो कोई भी minutes of meeting में या कोई भी ऐसे ऑर्डर में कोई हमारा कोई किसी भी रिप्रेजेंटेटिव को कोई भी प्रेसिडेंट का सिग्नेचर आज तक ना हुआ है, ना उनका कोई कॉपी मिला है। 1972 ནང་ཟུག་འདུག་ཟེར་ཏེ། लास्ट क्वेश्चन होगा सर, और चलते चलते साथ में आपसे कम्युनल हार्मनी को लेके मैसेज भी हम ले लेंगे सर। अगर हम खित्ते लद्दाख की बात करें, एपेक्स और केडीए का, उनका क्या स्टैंड है सर, उनका कितना सपोर्ट है इस इशू को लेके? क्योंकि जितने भी लद्दाख के डेवलपमेंटल इश्यूज हो या जो भी हो, सोशो रिलीजियस, इस पे joint press conference तो हमेशा होते रहते सर, तो क्या तवक्को रहते, क्या आपने एपेक्स केडीए को इस इशू को लेके अप्रोच की थी? आप लोगों को पता है, इस बारे में हमने कई बार पहले भी प्रेस कॉन्फ्रेंस दिया था और जो अपेक्स और केडीए से एलबीए ब्रांच करगिल अलग होने का जो आप लोगों को पता है, पीछे जो है डिसीजन था, वो इसी वजह से था कि ख़ासकर हमारे जो करगिल मोनेस्ट्री कंस्ट्रक्शन का जो ख़ासकर आप अभी देख रहे हो, इस्लामिया स्कूल और आईकेएमटी जो है, हम कल तांगपे चोंगा जो 1961 से हम लोग मना रहे हैं, तो उसको एकदम से वो अपोज करते हैं, मीडिया में ऐसे स्टेटमेंट आते हैं। तो हमारा कहना है, केडीए और अपेक्स को जब हमने उनसे, ख़ासकर केडीए से हमारा ये था कि हमारी जो ये ख़ासकर शमशान घाट के लिए लैंड हो, सराय के लिए लैंड हो, मोनेस्ट्री, हम लोग जो है वहाँ पे जो भी हम लोग सेलिब्रेशन करते हैं, और ख़ासकर ये जो मोनेस्ट्री का जो लैंड है, गवर्नमेंट के ऑर्डर के तहत 1961 में हमको मिला हुआ, ये हमारा हक है, तो हम वहाँ पे, ये हमारा हक है, हम वहाँ पे रिलीजियस जो भी प्रैक्टिस करना चाहे वो करेंगे। तो इन सब चीज़ों पे जब तक ये जो है, ख़ासकर ये हमारे बेसिक जो डिमांड्स हैं, उनको जब तक फुलफिल नहीं करेंगे, हमें जो है केडीए से बिल्कुल कोई एक्सपेक्टेशन नहीं है इसमें। और ख़ासकर एपेक्स का जो उसमें है, मेनली एलबीए का, जैसे मैंने अभी कहा कि कल जो है कागा थुप्स्तान, एलजीए और LBA youth wing, वो सब यहाँ पे टूर पे आके उन्होंने कल जो हमारा प्रोग्राम था उसको फुल अप्रिशिएट किया, सपोर्ट किया और आगे भी वो लोग जो है इसको सपोर्ट करने की बात कर रहे हैं, क्योंकि हमारा जो रिलीजियस जो अफेयर्स है उन सबको, उनको जो है सपोर्ट करना चाहिए। एक चीज़ मैं ऐड करना चाहता हूँ, स्पेशली जो मेन रीज़न जो है ना, केडीए के साथ हम साथ नहीं देने का मेन रीज़न मैं आप लोगों को क्लियर करना चाहता हूँ कि जब हम डिवीजन स्टेटस के लिए डिमांड किया था, अभी केडीए बोल रहा है, उस टाइम और एक नाम से पूरा यही पार्टी थी, यही इवेंट्स, यही लीडर्स सब थे, उनमें हम भी थे शामिल। करगिल बुद्धिस्ट एसोसिएशन का रिप्रेजेंटेटिव भी थे हमारे साथ। उधर सीसी के वो ऑफिस में, एक एग्जीक्यूटिव ऑफिस में हमारा लंबा चौड़ा डिस्कस होने के बाद यही डिसीजन हुआ था कि अभी आप लोग हमारे साथ सपोर्ट करो और पूरा कोऑपरेट करने के बाद हमारा फर्स्ट इशू होगा, आप लोगों की प्रॉब्लम को सॉल्व करेंगे। आप लोगों का प्रॉब्लम जेन्युइन है, आप लोगों का प्रॉब्लम होना चाहिए, हक है बोल के वो ग्रुप ने हमको एश्योर किया था। और वो अभी तक जितने भी एश्योरेंस दिया ना, उनमें कभी भी वो सब जो है ना ग्राउंड पे नहीं दिखाई देता है। तो इसलिए हम यही चाहता है कि आप लोग कुछ तो करके दिखाओ हमारे लिए, हमारे लिए कुछ तो करके दिखाओ। एक शमशान घाट के लिए वो लैंड देना जो है ना, आजकल क्या कितने, 2 घंटे का टाइम में वो खत्म होने वाली चीज़ है। चलो, हम मानते हैं कि सरिया के लिए लंबा चौड़ा जगह चाहिए, हम वो शमशान घाट तो मेन सिटी के आसपास तो होना नहीं चाहिए। तो हम ये देख रहा है कि अभी तक करगिल में, करगिल बुद्धिस्ट एसोसिएशन पीछे रहने का मेन रीज़न ये है कि जो बोलता है वो ग्राउंड पे नज़र नहीं आता। तो हमारा ये डिमांड है कि कुछ तो करके देखो हमारे फेवर में। तो मैं फाइनली अब ख़ासकर जैसे आपने क्वेश्चन पूछा कम्युनल हारमोनी के बारे में, तो उससे पहले मैं ये कहना चाहूँगा कि आप लोगों को पता है करगिल में जो Buddhist minority community है, वो बहुत सालों से, लगभग 50-60 सालों से हमेशा डिस्क्रिमिनेट हुआ है, सप्रेस हुआ है। और चाहे वो मोनेस्ट्री को लेकर हो, चाहे लैंड को लेकर हो, चाहे हर चीज़ को लेकर हो, इसके बावजूद भी, क्योंकि हम जो है हमेशा शांति से रहना पसंद करते हैं, सबके साथ मिलजुल के रहना पसंद करते हैं, सबके रिस्पेक्ट करते हैं। लेकिन इसका मतलब ये भी नहीं है कि आप लोग जो है, ख़ासकर हम करगिल में जो मुस्लिम कम्युनिटी है, उनसे हम रिक्वेस्ट करना चाहते हैं कि आप लोग जो है हमारे इस चीज़ का जो है गलत फ़ायदा भी ना उठाएं, क्योंकि हमें ये लगता है कि हम जो है पीसफुल तरीके से ये सब करते रहते हैं, तो और हमारे साथ इस तरह का डिस्क्रिमिनेशन होता रहा है और आज की डेट में भी हो रहा है। तो हम कम्युनल हारमोनी तब तक नहीं हो सकता जब तक हम आपस में एक दूसरे को समझेंगे नहीं, अंडरस्टैंड नहीं करेंगे। तो हमारा यही कहना है, जो करगिल का जो गोनपा का जो जगह है, वो हमें ओरिजिनली गवर्नमेंट ने 1961 में गोनपा के लिए दिया था। उसको 1969 में गवर्नमेंट ने अपने मशीनरीज को मिसयूज़ करके उसको कन्वर्ट करके सराय और कन्वर्ट करके कमर्शियल में कन्वर्ट किया। अभी हम आप ख़ासकर करगिल में जो हमारे कम्युनिटीज़ है और एडमिनिस्ट्रेशन है, काउंसिल, सबको ये कहना चाहते हैं कि आप लोग जो है हमारी इन बातों को समझें और हमारा सपोर्ट करें, वरना कम्युनल हारमोनी बिल्कुल नहीं रह सकता। आप लोगों को हम लोग ये बता रहे हैं कि आने वाले टाइम में जो ये और भी ज़्यादा ख़राब होगा, हमारे रिलेशंस ख़राब होंगे और law and order का भी प्रॉब्लम होगा। ऑब्वियस है, क्योंकि अगर हम एक दूसरे को समझेंगे नहीं, एक दूसरे को वो नहीं करेंगे, तो ये सारी चीज़ें फिर आगे जो है डिटेरियोरेट होता जाता है। इसलिए हम ये कहेंगे कि हम सब जो है मिलजुल के एक दूसरे को समझ के एक दूसरे का मदद करके आगे बढ़ें, तभी हम लोग खुश रहेंगे और कम्युनल हारमोनी जो है आगे मेंटेन रहेगी।